ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܐܪܚܐ ܕܚܠܩܬܐ ܕܐܕܝܘܡ ܝܠܗ ܚܕ ܐܡܢܐ ܒܪܘܝܐ، ܐܡܢܐ ܡܫܡܗܐ، ܚܕ ܙܡܪܐ ܡܘܚܒܐ ܒܝܕ ܟܠ، ܡܪܐ ܕܚܕܐ ܡܙܠܬܐ ܪܘܝܚܬܐ ܓܘ ܚܩܠܐ ܕܐܡܢܐ ܒܙܡܪܐ ܘܡܘܣܝܩܐ، ܡܘܩܪܒܐ ܝܠܗ ܚܕ ܡܢܝܢܐ ܪܒܐ ܘܓܘܪܐ ܡܢ ܙܡܪ̈ܝܬܐ ܒܣܝܡ̈ܐ، ܐܢ ܒܓܓܠܐ ܕܚܘܒܐ ܘܥܛܘܦܝܐ، المجال العاطفي، ܐܘ ܒܓܓܠܐ ܐܘܡܬܢܝܐ. ܠܐ ܒܠ ܚܕܐ ܡܢ ܙܡܪ̈ܝܬܐ ܐܘܡܬܢܝ̈ܐ، ܪܦܪܦ ܐܝܟ ܙܒܢ̈ܐ ܩܕܡܝ̈ܐ، ܫܩܝܠܬܐ ܝܠܗ ܚܕ ܫܘܦܐ ܪܒܐ ܓܘܪܐ ܠܘܬ ܥܡܢ، ܘܟܐ ܗܘܝܐ ܗܕܝܪܬܐ ܟܠ ܐܝܡܢ ܕܗܘܐ ܚܕ ܓܕܫܐ، ܝܢ ܚܕܐ ܦܘܪܣܐ، ܝܢ ܚܕ ܙܘܝܚܐ ܐܘܡܬܢܝܐ. ܥܡܢ ܝܠܗ ܐܡܢܐ ܘܙܡܪܐ ܡܝܩܪܐ ܘܚܒܝܒܐ ܐܘܓܢ ܒܝܬ ܣܡܘ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܐܡܢܐ ܚܒܝܒܐ ܒܐܗܐ ܚܘܪܙܢ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܐ ܐܚܘܢܝ ܫܠܝܡܘܢ ܩܐ ܕܐܗܐ ܡܩܪܒܬܐ ܘܡܩܪܒܬܐ ܕܐܗܐ ܬܦܩܬܐ ܩܕ ܐܬܢ ܥܡܘܟܘܢ. ܪܒܐ ܠܝܬ ܡܓܕ ܚܕܝܐ ܝܘܢ ܩܕ ܝܘܢ ܬܝܒܐ ܥܡܘܟܘܢ ܐܕܝܘܡ ܘܡܫܡܘܥܐ ܠܕܐܗܐ ܩܠܘܟ ܣܘܕܢܐ ܘܪܬܡܬܘܟ ܠܕܐܢܐ ܚܒܪ̈ܢܐ ܕܚܕ ܫܦܝܪܐ. ܗܘ ܪܒܐ ܒܣܝܡܐ. ܐܢܐ ܚܕ ܡܢ ܕܐܢܝ ܕܝܓܘ ܫܩܢ ܚܘܪܙܘܟ ܘܕܝܠܢܐܝܬ ܝܠܦܢ ܪܒܐ ܡܢ ܗܡܙܡܝܬܘܟ. ܝܠܗ ܣܗܕܘܬܐ ܕܐܝܩܪܐ ܩܐܠܝ ܐܡܢܐ ܚܒܝܒܐ، ܘܗܘܬ ܪܒܐ ܒܣܝܡܐ ܐܦ ܗܘܝܬܘܟ ܠܐܟܐ ܥܡܢ ܝܠܗ ܐܝܩܪܐ ܩܐ ܕܝܢ. ܗܪ ܐܝܟ ܚܕ ܡܢܝܢܐ ܐܚܪܢܐ ܡܢ ܐܡܢ̈ܐ ܒܪܘܝܐ، ܐܡܢ̈ܐ ܡܫܡܗ̈ܐ ܘܓܘܪ̈ܐ، ܒܗܘ ܡܬܚܐ ܕܥܒܪܗ، ܬܝܒܐ ܝܢܐ ܐܗܐ ܠܕܐܘܐ ܟܘܪܣܝܐ ܐܝܟ ܡܝܩܪܘܬܘܟ. ܒܚܫܒܢ ܝܠܗ ܬܦܩܬܐ ܩܕܡܝܬܐ ܥܡ ܦܪܣ ܚܙܘܐ ܪܘܫܡܝܐ ܕܐܬܪܐ. ܣܒܒ ܥܝܪܩܝܬܐ ܣܘܪܝܝܬܐ ܝܠܗ ܚܕ ܣܗܡܐ ܡܢ شبكة ܕܝܘܕܥܐ ܥܝܪܩܝܐ ܝܠܗ، ܐܡܪܚ التلفزيون الرسمي لجمهورية العراق. ܡܐ ܝܠܗ ܪܥܫܬܘܟ، ܡܐ ܝܠܗ شعور ܕܝܘܟ ܒܐܗܐ ܦܪܣܬ، ܘܗܪ ܗܕܟ ܕܐܟܝ ܕܡܛܝܡܘܢܐ، ܕܐܟܝ تقيم ܐܗܐ ܦܣܘܥܬܐ ܕܐܕܝܘܡ ܝܘܡܐ ܐܝܬܠܢ ܚܕ ܦܪܣ ܚܙܘܐ ܪܘܫܡܝܐ ܦܪܝܫܐ ܩܐ ܥܡܢ. ܕܠܐ ܫܟ ܓܕ ܝܠܗ ܚܕ ܦܪܣ ܚܙܘܐ ܪܘܫܡܝܐ ܗܘܝܐ ܘܗܡܙܘܡܐ ܒܠܫܢܐ ܘܒܠܥܙܐ ܕܓܢܢ ܘܡܩܪܘܒܐ ܚܘܒܪ̈ܐ ܝܢ أخبار ܝܢ ܡܛܥܢܘܝܬ̈ܐ ܒܘܬ ܐܬܘܪ̈ܝܐ ܝܢ ܐܢܝ ܝܢܐ ܕܠܐܟܐ ܝܢ ܝܢܐ ܕܒܕܪ ܡܢ ܐܬܪܐ. ܐܝܐ ܝܠܗ ܚܕ ܡܢܕܝ ܪܒܐ ܫܦܝܪܐ، ܚܕ ܡܢܕܝ ܪܒܐ ܣܘܕܢܐ، ܡܢ ܣܒܒ ܩܡ ܟܠ ܡܢܕܝ ܗܪ ܐܝܟ ܙܡܪ̈ܝܬܐ ܒܠܟܐ ܕܡܠܘܦܐ ܝܢܐ ܚܕܟܡܐ ܚܒܪ̈ܢܐ، ܠܫܢ̈ܐ، ܚܫܚܫܬܐ، ܐܝܢܐ ܐܗܐ ܦܪܣ ܚܙܘܐ ܪܒܐ ܡܥܒܕܢܘܬܐ ܐܝܬܠܗ ܠܝܬ ܡܓܕ. ܐܢܐ ܒܓܢܝ ܐܡܪܝ ܩܬܘܟ ܩܐ ܫܪܝܬܐ ܩܕ ܐܢܐ ܒܓܢܝ ܒܝܠܦܢ، ܡܢ ܣܒܒ ܠܫܢܐ ܣܘܪܝ ܕܝܕܥܢ، ܐܝܢܐ ܗܝ ܥܕܢܬܐ ܕܝܘܢ ܒܩܪܝܐ ܘܟܬܝܒܬܐ ܒܘܫ ܗܝܘܪܐ ܝܠܗ ܩܐ ܕܝܝ ܩܕ ܐܢܐ ܠܫܢܐ ܕܥܪ ܘܬܚܪܢ ܒܘܫ ܨܦܝܝ. ܣܒܒ ܐܚܢܢ ܣܘܪ̈ܝܐ ܝܘܚ ܩܪܝܐ ܠܫܢܐ ܣܘܪܝ، ܐܝܢܐ ܠܐ ܝܘܚ ܪܒܐ ܡܦܠܘܚܐ، ܡܦܫܡܢܬܐ ܝܠܗ. ܐܝܢܐ ܝܠܗ ܚܕ ܦܣܘܥܬܐ ܪܒܐ ܪܒܐ ܨܦܝܝ، ܪܒܐ ܐܝܟ ܕܐܡܪܚ ܦܣܘܥܬܐ إيجابية ܝܠܗ، ܘܐܝܬܠܝ ܗܝܒܝ ܩܕ ܟܢܫܐ ܒܢܝ̈ ܥܡܐ ܕܝܢ ܒܬ ܣܢܕܝ ܠܕܐܗܐ ܐܬܝܪܝܬܐ، ܡܢ ܣܒܒ ܝܠܗ ܒܠܫܢܐ ܕܓܢܢ ܘܝܠܗ ܩܐ ܓܢܢ. ܗܘܝܬܘܢ ܡܠܝܐ ܡܢ ܚܝܠܐ ܘܚܘܠܡܢܐ ܩܐ ܡܪܘܚܬܐ ܘܡܩܪܒܬܐ ܕܐܗܐ، ܐܝܟ ܕܐܡܪܚ ܐܬܝܪܝܬܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܐܡܢܐ ܚܒܝܒܐ، ܐܚܪܢܐ ܐܚܢܢ ܐܝܟ ܕܝܕܥܬ ܡܝܩܪܘܬܘܟ ܝܘܚ ܚܕ ܥܡܐ ܫܪܫܝܐ، ܐܝܬܠܢ ܬܫܥܝܬܐ، ܐܝܬܠܢ ܝܪܬܘܬܐ، ܐܝܬܠܢ ܡܪܕܘܬܐ، ܣܦܪܘܬܐ، ܐܝܬܠܢ ܠܫܢܐ. ܫܩܠܚ ܡܢ ܕܥܒܪ ܩܕ ܒܢܚ ܠܩܐܡ ܘܡܩܪܒܚ ܩܐ ܕܥܬܝܕ. ܠܐ ܫܟ، ܠܐ ܫܟ. أكيد. ܒܘܩܪܐ ܩܕܡܝܐ ܝܠܗ ܥܝܕܝܐ، ܝܥܢܝ اعتيادي تقليدي، ܠܐ ܡܚܒܢ ܗܘܢ تقليدي، ܐܚܟܝ ܝܠܗ ܫܛܪܬܐ، ܝܠܗ توثيق، ܝܠܗ ܬܫܥܝܬܐ، تاريخ. ܒܘܬ ܫܘܪܝܐ، بدايات. ܐܝܡܢ ܪܓܫ ܠܘܟ ܕܐܝܬܠܘܟ ܐܝܐ ܡܘܗܒܬܐ ܕܩܠܐ ܒܣܝܡܐ ܕܙܡܪܐ، ܘܡܘܕ، ܟܡܐ ܐܝܬ ܗܘܐ ܠܘܟ ܡܢ ܥܘܡܪܐ، ܡܢ ܫܢ̈ܐ، ܘܝܢ ܡܘܕܝ ܗܘܐ ܐܝܟܢܝܘܬܐ، ظروف، ܐܝܓܗ ܕܦܣܩ ܠܘܟ ܘܩܛܥ ܠܘܟ ܐܙܠܬ ܐܘܪܚܐ ܕܙܡܪܐ ܐܝܟ professional؟ ܐܘܟܝ، ܐܚܢܢ ܡܢ ܙܥܘܪܘܬܐ، ܠܝܬ ܡܓܕ ܩܝܡܚ ܓܘ ܚܕ ܒܝܬܘܬܐ ܩܕ ܡܘܚܒܐ ܝܢܐ ܙܡܪܐ. ܝܥܢܝ، ܝܕܥܬ ܐܚܢܢ ܚܕ ܒܝܬܘܬܐ ܪܒܐ ܓܘܪܬܐ ܝܘܚ ܗܘܐ. ܡܡܘܢܘ̈ܬܝ ܗܡܫܐ ܐܡܝܪܢ، ܘܚܕ ܡܢܝܗܝ ܝܕܥܬ ܠܗ ܣܡܘ، ܩܕ ܩܠܐ ܪܒܐ ܒܣܝܡܐ ܝܗܘܐ. ܐܝܬ ܗܘܐ ܠܗܘܢ ܩܠܐ ܒܣܝܡܐ، ܒܒܝ ܩܠܗ ܒܣܝܡܐ ܝܗܘܐ. ܐܚܢܢ ܕܐܟܝ ܩܝܡܚ ܓܘ ܕܗܝ ܒܝܬܘܬܐ ܩܕ، ܐܝܟ ܕܝܘܢ ܐܡܪܐ ܩܐ ܕܝܘܟ ܙܡܪܐ ܗܘܝܐ ܝܠܗ ܚܕ ܡܢܕܝ ܪܒܐ ܟܝܢܝܐ ܟܣܠܢ. ܐܚܟܝ ܐܝܟ ܕܝܘܢ ܓܪܘܣܐ ܚܪܬܐ ܥܒܪܐ ܒܫܢ̈ܐ، ܓܘ ܒܓܕܕ ܫܬܘܣܐ ܚܕ ܗܢܐ ܕܣܬܐ ܕܡܚܝܢ̈ܐ، ܐܡܪܚ band، ܝܢ ܝܗܠܐ. ܗܐ. ܝܗܘܐ ܦܝܫܬܐ ܝܗܘܐ ܫܘܬܐܣܬܐ ܬܚܘܬ ܫܡܐ ܕ We Band. ܐܝ ܩܕܡܝܬܐ. ܣܒܒ ܐܢܝ ܕܡܢ ܒܬܪ ܕܝܘܚ ܐܚܢܢ ܦܠܝܛܐ، ܐܢܐ ܒܚܫܒܢ ܚܕ We Band ܐܚܪܬܐ. ܐܝܢܐ ܐܝ We Band ܩܕܡܝܬܐ ܩܕ ܫܘܬܐܣܐ ܗܘܐ ܚܘܪܝ ܣܪܓܘܢ ܕܢܝܐܝܠ، ܣܪܓܘܢ ܝܘܢܕܢ ܡܚܠܝܬܐ، ܘܐܢܐ ܝܢ ܗܘܐ ܚܕ ܡܢ ܕܐܢ ܗܕܡ̈ܐ. ܕܐܗܐ ܝܗܠܐ؟ ܕܐܢܝ ܝܗܠܐ. ܫܢܬܐ ܕܩܘܪܒܐ ܕܟܡܐ؟ 76، 75، 76. ܐܢܝ ܫܘܬܐܣܐ ܝܗܘܘ، ܐܢܐ ܚܪܬܐ ܒܐܬܝܢ ܘܗܘܝܢ ܐܝܟ ܚܕ ܗܕܡܐ ܡܢܗ. ܓܘ ܒܓܕܕ ܝܗܘܐ، ܝܥܢܝ، ܐܝܐ music. ܐܚܟܝ ܐܚܪܢܐ 79 ܦܠܛܢ ܡܢ ܥܝܪܩ ܘܡܫܚܛܐ ܗܘܝܚ ܘܒܪܫܚ ܥܠ ܡܛܝܢ ܠܐܬܪܐ ܕܐܡܪܝܟܐ. ܘܬܡܐ ܓܘ ܐܡܪܝܟܐ ܐܚܪܢܐ ܥܕܬܐ ܕmusic ܗܪ ܡܢܝ ܝܠܗ، ܗܘܝܐ ܝܠܗ ܚܕ ܣܗܡܐ ܡܢ ܚܝܘܬܝ. ܘܐܝܟ ܚܕ ܡܚܝܢ ܓܝܬܪ، ܐܝܢܐ ܪܒܐ ܐܝܬ ܗܘܐ ܠܝ ܚܘܒܐ ܩܐ ܙܡܪܐ. ܐܦܢ ܠܐ ܝܢ ܗܘܐ ܐܡܪܚ، ܠܐ ܝܢ ܗܘܐ ܡܘܬܒܐ ܓܘ ܬܚܡܢܬܝ ܚܕ ܝܘܡܐ ܩܕ ܐܢܐ ܒܬ ܙܡܪܢ ܘܥܒܕܢ ܙܡܪ̈ܝܬܐ. ܐܚܟܝ ܘܩܕ ܒܥܝܢ ܥܒܕܢ ܠܗܘܢ. ܐܚܟܝ ܠܐ ܝܘܢ ܒܝܕܥܝܐ ܕܐܟܝ ܝܠܗ ܐܘܪܚܐ ܕܥܒܕܬ ܕܗܘ ܡܢܕܝ، ܟܡܐ ܗܣܢܝ ܝܠܗ، ܟܡܐ ܙܚܡܬ ܝܠܗ، ܝܕܥܬ studio ܘܐܢ ܥܕܢܬ̈ܐ ܠܐ ܝܗܘܐ ܐܝܟ ܐܕܝܘܡ ܗܣܢܝ ܒܬ computer. ܝܥܢܝ ܐܡܢܐ ܚܒܝܒܐ، ܒܕܗܝ ܥܕܢܐ ܒܐܢܝ ܫܢ̈ܐ ܦܪܩܬܐ ܕܫܒܥܝ̈ܐ ܘܦܠܛܬܘܟܘܢ ܡܢ ܐܬܪܐ، ܪܓܫܬ ܒܚܘܒܘܟ ܩܐ ܡܘܣܝܩܐ ܐܚܟܝ ܡܚܝܬܐ ܕܓܝܬܪ ܝܢ ܐܘܦ ܙܡܪܐ ܡܫܘܪܝܬ ܗܘܐ ܕܢܕܘܢܐ؟ ܠܐ، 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 ܟܐ ܙܡܪܢ ܗܘܐ. ܟܐ ܙܡܪܢ ܗܘܐ ܘܝܕܥܢ ܗܘܐ ܪܒܐ ܙܡܪ̈ܝܬܐ ܘܡܚܒܢ ܗܘܐ ܙܡܪ̈ܝܬܐ. ܐܚܟܝ ܝܕܥܢ ܗܘܐ ܩܕ ܐܝܬ ܗܘܐ ܙܡܪ̈ܐ ܪܒܐ ܪ̈ܫܝܐ ܘܐܝܬ ܗܘܐ ܙܡܪ̈ܐ ܐܝܬ ܗܘܐ ܠܗܘܢ tape ܝܗܘܐ ܝܢ ܩܘܢܐ ܝܗܘܐ ܝܢ album ܝܗܘܐ. ܦܐ ܐܚܢܝ ܩܐ ܕܝܢ ܠܝܬ ܗܘܐ ܒܠܟܐ ܗܝ ܦܪܣܬ ܬܚܡܘܢܢ ܗܘܐ ܩܐ ܓܢܝ ܩܕ ܐܢܐ ܒܬ ܡܛܢ ܠܕܗܝ ܫܘܝܘܬܐ ܕܐܢܝ ܙܡܪ̈ܐ ܕܝܗܘܐ ܗܢܐ. ܐܚܟܝ ܐܚܪܢܐ ܚܒܛܝ واحتكاك، ܡܘ ܐܡܪܝ، ܡܢ ܙܡܪ̈ܐ ܘܡܚܙܐ ܠܝ ܩܕ ܗܘܐ ܠܗ ܚܕ، ܠܐ ܝܠܗ ܚܕ ܫܘܠܐ ܪܒܐ ܥܣܩܐ ܩܐ ܥܒܕܬܐ ܕܐܗܐ ܡܢܕܝ. ܘܗܝ ܦܨܘܠܬܐ ܩܕܡܝܬܐ ܩܕ ܗܘܝܐ ܗܘܐ ܠܗ ܩܕ ܐܢܐ، ܝܥܢܝ، ܗܘܐ ܠܝ ܡܢ ܙܡܪ̈ܐ، ܝܗܘܐ ܚܫܒܢ ܐܝܘܢ ܐܓܣܝ ܝܗܘܐ ܡܢ ܓܪܡܝܢ ܬܡܪܣ ܩܕ ܗܘܝܐ ܝܘܚ ܓܘ، ܗܐ، ܐܝܬ ܠܝ ܐܝܩܪܐ ܩܐ ܕܝܗ. ܗܘܝܐ ܝܘܢ ܓܘ studio ܡܢܗ، ܗܘܝܐ ܝܘܚ ܙܡܝܪܐ ܓܘ ܚܕܟܡܐ ܡܢ ܙܡܪ̈ܝܬܐ ܩܕ ܕܝܗܘܐ ܒܥܕܢܐ ܣܓܘܠܗ ܐܢ ܙܡܪ̈ܝܬܐ ܓܘ ܟܠܝܦܘܪܢܝܐ، ܓܘ Los Angeles. ܐܝܐ ܝܗܘܐ ܐܚܪܢܐ ܐܝܢ ܒܘܫ ܦܬܚ ܠܗ ܩܐ ܕܝܝ ܗܝ ܦܪܣܬ، ܝܢ ܒܘܫ ܡܘܕ ܠܗ ܩܐ ܕܝܝ ܩܕ ܚܙܐ ܠܝ ܡܘܕܝ ܝܠܗ ܒܪܝܐ ܘܕܐܟܝ ܝܠܗ ܘܕܐܟܝ ܠܐ ܝܠܗ. ܘܐܚܪܢܐ ܡܢ ܬܡܐ ܐܢܐ ܒܫܩܠܘܢ ܗܝ ܐܘܪܚܐ ܩܕ ܐܡܪܢ، ܒܚܫܒܢ ܐܢܐ ܒܥܝܢ ܥܒܕܢ ܠܝ ܙܡܪ̈ܝܬܐ ܕܓܢܝ، ܒܥܝܢ ܙܡܪܢ. ܡܢ ܣܒܒ ܚܙܐ ܠܝ. ܪܒܐ ܨܦܝܝ. ܐܡܢܐ ܡܝܩܪܐ، ܫܘܪܐ ܠܘܟ ܕܐܝܐ ܡܢܗܪܬܐ ܡܢ ܒܓܕܕ. ܗܐ. ܦܠܓܐ ܘܦܪܩܬܐ ܕܫܒܥܝ̈ܐ. ܗܐ، 79 ܐܢܐ ܦܠܛܐ ܡܢ ܥܝܪܩ. ܡܢ ܐܬܪܐ. ܐܢܐ ܒܥܝܢ ܕܝܪܢ. ܚܕܟܡܐ ܐܚܪܢܐ. ܝܥܢܝ ܡܢ ܝܕܥܬܐ ܕܐܝܬ ܠܝ، معلومات ܕܐܝܬ ܠܝ، ܐܡܪܚ ܐܘܦ ܐܢܐ ܥܒܝܕܢ ܕܪܣܝ ܩܡ ܕܥܒܕܚ ܠܗ ܐܝܐ ܚܠܩܬܐ. ܡܝܩܪܘܬܘܟ ܝܘܬ ܒܪܝܢܐ ܕܟܪܟܘܟ. ܝܐ، ܕܘܙ. ܒܥܝܢ ܒܩܪܢ ܡܘܕܝ ܐܝܬ ܠܘܟ ܕܟܪܐ ܕܫܒܪܘܬܐ ܝܢ ܕܥܠܝܡܘܬܐ، ܝܥܢܝ ܙܥܘܪܘܬܐ ܘܨܝܒܐ ܓܘ ܟܪܟܘܟ ܘܒܬܪ ܗܕܟ ܒܩܪܢ ܐܢܐ ܫܡܢ̈ܐ ܡܘܕܝ ܟܐ ܡܡܬܠܝ ܩܐ ܡܝܩܪܘܬܘܟ، ماذا تمثل؟ ܫܘܬܦܘܬܐ ܝܢ ܒܝܬ ܨܡܚܐ ܐܬܘܪܝܐ، ܐܬܘܪܝܐ، النادي الوطني الآثوري؟ النادي الوطني. ܣܡܝ ܝܥܩܘܒ، ܝܫܝ ܕܘܝܕ. ܝܐ، ܗܐ. ܕܘܝܕ ܝܫܐ. ܗܐ. ܕܘܙ، ܓܘ ܟܪܟܘܟ ܐܢܐ ܒܪܝܢ ܘܓܘܪܘܣܢ ܘܦܠܝܛܢ ܘܡܢܕܪܫ ܕܝܪܢ ܠܟܪܟܘܟ ܚܕܐ ܓܗܐ ܐܚܪܬܐ. ܐܢܐ ܓܘ ܟܪܟܘܟ ܝܠܦܢ ܡܚܝܬܐ ܕܓܝܬܪ. ܡܢ ܚܕ ܚܒܪܐ ܩܕ ܝܕܥܬܝ ܕܘܙ ܝܗܘܐ، ܪܒܐ ܕܘܙ ܝܬ. ܐܚܟܝ ܠܐ ܒܥܝ ܠܝ ܐܚܪܢܐ ܐܝܟ ܕܐܡܪܬ ܪܒܐ، ܐܝܟ ܕܐܡܪܝ بالتفاصيل ܐܡܪܢ ܠܗ ܐܢܐ ܡܕܥܢܘܝܬ̈ܐ. ܐܝܢܐ ܬܡܐ ܫܪܘܝܐ ܝܠܗ ܡܢ ܟܪܟܘܟ ܒܝܠܦܢ ܓܝܬܪ. ܚܪܬܐ ܫܘܬܦܘܬܐ ܕܝܢ ܓܘ ܟܪܟܘܟ ܐܚܢܢ ܪܒܐ ܝܘܚ ܗܘܐ ܐܙܢ̈ܐ ܕܫܘܬܦܘܬܐ ܗܡܫܐ. ܘܬܡܐ ܐܝܬ ܗܘܐ ܠܢ band ܘܐܝܬ ܗܘܐ ܠܢ ܙܡܪ̈ܐ، ܐܝܟ ܕܐܡܪܚ، ܙܡܪ̈ܐ محليين ܕܓܢܢ ܬܡܐ. ܘܝܗܘܝܐ ܗܘܐ ܩܕ ܐܬܝ ܗܘܐ ܙܡܪ̈ܐ ܡܢ ܒܓܕܕ، ܕܗܘܝ ܗܘܐ ܚܘܪܙܐ، ܝܢ ܐܝܬ ܗܘܐ مهرجانات ܝܗܘܐ، ܐܝܬ ܗܘܐ ܐܡܪܚ ܡܫܬܘܝܬ̈ܐ ܗܘܝ ܗܘܐ، ܙܡܪ̈ܐ ܐܝܟ ܦܘܩܕ ܠܘܟ ܣܡܝ ܝܥܩܘܒ، ܕܘܝܕ ܝܫܐ ܝܗܘܐ، ܙܡܪ̈ܐ ܐܚܪ̈ܢܐ ܝܗܘܐ ܐܝܟ ܕܐܡܪܚ ܫܐܘܠ ܡܠܟܘ، ܘܩܕ ܐܢܐ ܗܘܝܢ ܗܕܝܪܐ ܪܒܐ ܡܢ ܕܐܢܝ، ܪܒܐ، ܪܒܐ ܒܓܕܕ. ܙܡܪ̈ܐ ܥܬܝܩ̈ܐ. ܗܐ، so، ܝܥܢܝ ܫܪܝܬܝ ܐܝܢ ܗܘܝܬܐ ܝܠܗ ܐܗܐ ܡܢܕܝ ܡܢ ܬܡܐ، ܘܚܪܬܐ ܐܢ ܒܥܝܬ ܝܕܥܬ ܝܣܘܪܐ ܘܡܥܒܕܢܘܬܐ ܕܣܡܝ ܝܥܩܘܒ ܝܢ ܕܘܝܕ ܝܫܐ ܝܢ ܐܝܘܢ ܐܓܣܝ ܝܢ ܙܡܪ̈ܐ ܐܚܪ̈ܢܐ ܐܝܟ ܐܫܘܪ ܒܝܬ ܣܪܓܝܣ ܘܐܚܪ̈ܢܐ، ܪܒܐ ܐܝܬ ܠܗܘܢ ܟܪ ܘܡܥܒܕܢܘܬܐ ܓܘܗ، ܡܢ ܣܒܒ ܠܝܬ ܡܓܕ ܐܢܝ ܐܝܟ ܕܐܡܪܚ ܗܘܝܐ ܝܢܐ ܡܗܕܝܢ̈ܐ ܘܡܘܠܦܐ ܝܢܐ ܩܐ ܕܝܢ، ܗܘܝܐ ܝܢܐ ܐܝܟ ܚܕ مدرسة ܩܐ ܕܝܢ. ܗܡܫܐ ܐܢܝ ܚܫܒܢ ܚܕ ܙܡܪܐ ܩܕ ܡܚܘܒܐ ܝܠܗ ܙܡܪ، ܟܐ ܦܐܫ، ܐܝܟ ܕܐܡܪܬ، ܡܘܕܝ ܐܡܪܝ، ܗܘܐ ܐܘܬܪܐ ܒܘܬ ܚܕ ܙܡܪܐ، ܝܢ ܣܘܕܘܬܝܐ ܝܠܗ ܠܚܕ ܙܡܪܐ، ܡܘܚܒܐ ܝܠܗ ܙܡܪ ܙܡܪ̈ܝܬܐ. ܝܠܗ ܚܕ ܛܘܦܣܐ ܩܐ ܕܝܗ، ܚܕ ܡܬܠܐ، ܚܕ ܡܬܠܐ ܗܘܝܐ ܝܠܗ ܩܬܗ، ܗܐ. ܐܝܬܐ ܐܝܐ ܡܢ ܬܡܐ ܗܘܝܬܐ ܝܠܗ ܩܕ ܐܢܐ ܓܘ ܙܡܪ̈ܝܬܐ ܕܐܘܡܬܐ ܪܒܐ ܡܘܚܒܢ ܫܡܥܢ ܕܘܝܕ ܝܫܐ، ܣܒܒ ܙܡܪ̈ܝܬܗ ܪܒܐ ܣܘܕܢ̈ܐ ܗܘܐ، ܡܚܒܢ ܗܘܐ ܠܗ ܘܪܓܫܢ ܗܘܐ ܒܝܗ. ܘܐܢܐ ܓܝܬܪ ܒܓܢܝ ܗܪ ܡܚܒܢ ܗܘܐ ܠܗ، ܦܐ ܙܡܪ̈ܝܬܐ ܕܕܘܝܕ ܝܫܐ ܪܒܐ ܗܘܝܐ ܝܠܗ. ܒܐܪܬ ܝܐ ܐܚܘܢܝ ܩܬܘܟ ܒܥܝܢ، ܬܟܪܝܢܐ ܫܡܐ ܕܐܬܘܪ، ܐܝܬ ܗܘܐ ܠܗ ܙܡܪ̈ܝܬܐ ܪܒܐ ܐܘܡܬܢܝ̈ܐ. ܘܙܡܪ̈ܝܬܐ ܕܚܘܒܐ ܝܕܥܬ ܐܚܪܢܐ ܥܕܢܗ ܒܝܒܝ ܗܘܐ، ܐܕܘܪܐ ܝܘܣܦ، ܡܢܚܐ ܐܕܘܪܐ ܝܘܣܦ، ܥܒܝܕܐ ܝܠܗ ܪܒܐ ܥܒܕܢܘܬܐ. ܘܚܪܬܐ ܦܠܛܐ ܝܢܐ ܙܡܪ̈ܐ ܐܚܪ̈ܢܐ ܐܝܟ ܟܡܐ ܕܥܕܢܬܐ ܒܐܬܝܐ ܝܢܐ ܩܐ ܕܐܢܝ ܫܢ̈ܐ ܐܚܪ̈ܝܐ ܦܠܛܐ ܝܢܐ ܙܡܪ̈ܐ ܐܚܪ̈ܢܐ. ܐܝܢܐ ܫܪܝܬܝ ܡܢ ܬܡܐ ܗܘܝܐ ܝܠܗ. ܐܘܦ ܐܢܐ ܕܟܪܐ ܒܣܝܡܐ ܗܘܐ، ܝܥܢܝ ܐܢܐ ܚܡܠ ܠܝ ܒܝܗ ܗܡܘܢܐ ܝܘܢ ܒܚܙܝܢ ܚܒܝ ܒܚܡܠܝ ܒܝܗ. ܐܢܐ ܟܪܟܘܟ، ܡܢ ܗܕܟ ܚܕܪ ܠܝ ܠܟܪܟܘܟ ܘܚܪܬܐ ܒܐܬܚ ܠܒܓܕܕ. ܗܐ، ܠܝܬ ܡܓܕ ܐܚܪܢܐ ܓܘ ܟܪܟܘܟ ܐܝܬ ܗܘܐ ܠܢ، ܐܢܝ ܠܒܠܝ ܝܠܗ ܓܘ ܟܪܟܘܟ ܓܘ ثانوية سريان ܩܪܝܢ. ܦܐ ܟܐ ܙܡܪܢ ܗܘܐ، ܟܐ ܩܠܕܢ ܗܘܐ ܙܡܪ̈ܐ. ܦܐ ܚܕ ܡܢ ܕܐܢܝ ܙܡܪ̈ܐ ܕܟܐ ܡܚܒܢ ܗܘܐ ܠܗ ܝܗܘܐ ܡܢܚܐ ܒܝܒܐ. ܐܝܡܢ ܕܡ ܛܥܝܢܐ، ܝܥܢܝ ܐܘܦ ܩܠܝ ܓܪܒܢ ܥܒܕܢ ܗܘܐ ܠܗ ܐܕܐ، ܝܢ ܣܦܪ. ܐܝܬܐ ܥܕܢܐ ܕفرصة ܕܝܗܘܐ ܦܠܛܝ ܗܘܐ ܬܪ̈ܥܢܐ ܕܘܪܝ ܗܘܐ ܠܗ، ܐܝܬ ܗܘܐ ܚܝܠܐ ܟܐ ܡܚܝ ܗܘܐ ܕܘܠܐ ܐܠ رحلة ܘܐܢܐ ܗܘܢ ܝܬܝܒܐ ܒܙܡܪܐ. ܝܥܢܝ ܐܘܦ ܓܘ مدرسة ܗܘܝܢ ܙܡܝܪܐ ܪܒܐ. ܐܝܬ ܗܘܐ ܠܝ ܚܕ ܕܪܝܐ. ܗܘ ܬܘܡܡܐ ܝܥܢܝ، ܐܘܐ ܦܬܓܡܐ ܕܡܐ ܕܥܝܢܬܝ ܐܦܢ ܚܕ ܓܪܓܐ ܠܐ، ܝܥܢܝ ܩܐ ܛܘܦܣܐ ܘܐܚܬܝ، ܝܥܢܝ ܐܘܦ ܩܠܝ ܓܪܒܢ ܥܒܕܚ ܗܘܐ ܠܗ ܚܒܝܒܐ، ܚܢܝܛܐ ܕܐܝܓܗ ܗܘܝܐ ܝܠܗ ܚܕ ܡܢܕܝ ܩܕ ܒܥܝܬ ܩܠܕܬ ܩܐ ܚܕ ܥܕܢܐ، ܟܐ ܓܪܒܬ ܩܠܕܬ ܠܗ ܓܘ ܐܝܐ ܡܢ ܩܕܡ. ܕܟܪܬ ܕܐܢܝ ܫܡܢ̈ܐ ܐܡܢܐ ܡܝܩܪܐ، ܚܕ ܡܢ ܢܝܫܐ ܕܐܘܐ ܚܘܪܙܐ ܝܠܗ ܐܘܐ ܩܐ ܒܘܬ ܗܕܟܐ ܟܠܢ ܟܣܠܗ، ܣܒܒ ܐܝܟ ܕܐܡܪ ܗܘܐ ܠܝ ܒܫܘܪܝܐ، ܝܠܗ ܬܫܥܝܬܐ، تاريخ، ܘܝܠܗ ܫܛܪܬܐ. ܒܬܪ 50 ܫܢ̈ܐ، 100 ܫܢ̈ܐ ܐܬܝܢܐ ܕܒܬܪܢ ܚܙܝ ܠܗ ܐܘܐ ܚܘܪܙܐ ܒܬ ܕܟܪܝ ܠܗܘܢ ܐܢܝ ܫܡܢ̈ܐ. ܩܐ ܒܘܬ ܗܕܟܐ ܒܟܠ ܥܕܢܐ ܒܩܪܢ ܐܝܓܗ ܕܗܘܐ ܐܪܚܝ ܐܡܢܐ، ܐܝܢܝ ܫܡܢ̈ܐ ܐܚܪ̈ܢܐ ܐܝܬܢ ܐܝܬ ܗܘܐ ܠܗܘܢ ܚܕ ܫܘܦܐ ܓܘ ܡܙܠܬܐ ܕܝܘܟ ܓܘ ܐܡܢܐ. ܩܐ ܒܘܬ ܗܕܟܐ ܒܘܩܪܐ ܕܝܠܗ ܒܐܬܝܐ ܗܕܝܐ ܕܒܥܝܢ ܒܩܪܢ ܝܠܗ، ܡܢܝ ܝܢܐ ܐܢܝ ܫܡܢ̈ܐ ܕܝܢܐ ܟܬܝܒܐ ܩܐ ܐܘܓܢ ܒܝܬ ܣܗܡ؟ ܡܢܝ ܝܢܐ ܐܢܝ ܡܘܣܝܩܝ̈ܐ ܕܝܢܐ ܥܒܝܕܐ ܩܝܢܬ̈ܐ، ܒܥܝܢ ܐܡܪܢ ܩܐ ܐܘܓܢ ܒܝܬ ܫܡܘܐܝܠ؟ ܙܘܕܐ ܐܦ ܐܢܐ ܗܘܐ ܚܕ ܫܡܐ ܝܠܝܦܢ ܠܡܝܩܪܘܬܘܟ ܐܝܟ ܚܒܪܐ، ܐܘܓܢ ܒܝܬ ܫܡܘܐܝܠ ܝܗܘܐ ܒܫܘܪܝܐ، ܚܪܬܐ ܝܠܗ ܐܘܓܢ ܒܝܬ ܣܗܡ. ܗܐ، ܬܦܘܬ ܠܝܬܢ، ܐܘܟܝ. ܐܚܟܝ ܡܕܪܙܢ ܐܝܐ ܩܨܬ ܐܘܓܢ ܒܝܬ ܫܡܘܐܝܠ ܝܢ ܐܘܓܢ ܫܡܘܐܝܠ ܝܢ ܐܘܓܢ ܒܝܬ ܣܗܡ. ܫܡܐ ܕܒܒܝ ܝܠܗ ܫܡܘܐܝܠ، ܦܐ ܐܝܓܗ ܕܥܒܝܕ ܠܝ ܗܘ tape ܩܕܡܝܐ، ܟܬܝܒܐ ܝܢܐ ܫܡܝ ܘܫܡܐ ܕܒܒܝ، ܐܘܓܢ ܫܡܘܐܝܠ. ܐܚܟܝ ܚܙܐ ܠܝ ܩܕ ܕܐܟܝ ܐܚܬܘܢ ܒܐܡܪܐ ܐܪ̈ܡܢܝܐ ܐܝܬ ܠܗܘܢ ܝܢ، ܟܪܝܟܘܪܝܢ، ܐܢܐ ܫܡܢ̈ܐ ܕܦܪܩܝ ܒܝܬ ܝܢ. ܟܘܢܝܐ. ܗܐ، ܟܘܢܝܐ، لقب. ܐܝܓܗ ܕܚܙܐ ܠܝ ܓܘ ܐܬܘܪܝܘܬܐ ܐܢܐ ܫܡܢ̈ܐ ܕܒܝܬ، ܪܓܫ ܠܝ ܩܕ ܚܕ ܡܢܕܝ ܣܘܕܢܐ ܝܠܗ. ܘܝܐ ܐܚܪܢܐ ܣܒܘܢܐ ܕܒܒܐ ܕܣܒܘܢܝ ܝܢ ܣܒܘܢܐ ܕܒܒܝ ܗܘܝܐ ܗܘܐ ܣܡܘ، ܦܐ ܫܘܚܠܦ ܠܝ ܫܡܝ ܡܢ ܐܘܓܢ ܫܡܘܐܝܠ ܠܐܘܓܢ ܒܝܬ ܣܡܘ، ܣܒܒ ܐܘܦ ܝܥܢܝ ܦܣܦܘܪܬܝ ܘجنسية ܕܝܝ ܗܕܟ ܗܘܐ ܠܗ. So ܪܘܫܡܐܝܬ ܗܕܟ ܗܘܐ ܠܗ، so ܩܐ ܗܕܟܐ ܐܢܐ ܫܡܝ ܫܒܝܩ ܠܝ ܗܕܟ. ܗܕܝܐ ܒܕܥܪܚ ܠܐܡܢ̈ܐ، ܟܬܒ̈ܐ، ܡܘܣܝܩܘܪ̈ܐ ܕܝܢܐ ܗܘܝܪܐ ܩܐ ܕܝܝ. ܠܝܬ ܡܓܕ ܗܘ ܐܠܒܘܡ ܩܕܡܝܐ ܕܐܢܐ ܥܒܝܕ ܗܘܐ ܠܝ، ܡܢ ܣܒܒ ܗܠܐ ܝܢ ܗܘܐ 23، 24 ܫܢ̈ܐ، ܘܒܚܝܐ ܝܘܢ ܓܘ ܚܕ ܡܕܝܢܬܐ ܕLos Angeles، ܪܒܐ ܒܢܝ̈ ܥܡܢ ܠܝܬܢ ܬܡܐ، ܪܒܐ ܒܨܘܪܐ ܝܗܘܐ ܬܡܐ. ܦܐ ܟܠܘܫܢ ܗܘܐ ܩܕ ܡܫܟܚܢ ܗܘܐ ܙܡܪ̈ܝܬܐ ܩܕ ܦܣܘܥܬܐ ܩܕܡܝܬܐ ܫܩܠܢ ܗܘܐ ܠܗ ܕܐܟܝ ܥܒܕܢ ܙܡܪ̈ܝܬܐ. ܐܝܓܗ ܚܕ ܡܢ ܙܡܪ̈ܝܬܐ ܝܗܘܐ ܕܡܢܚܐ ܕܒܒܝ، ܫܡܘܐܝܠ. ܫܡܫܐ ܙܪܩ ܠܗ ܒܘܠܒܘܠ ܡܘܚܙܝܐ ܠܗ ܓܢܗ. ܐܝܐ ܗܪ ܙܡܝܪܬܐ ܕܓܢܗ ܗܘܐ، ܝܥܢܝ ܚܒܪ̈ܢܐ ܘܩܝܢܬ̈ܐ. ܦܐ ܚܕ ܡܢܗ ܫܩܝܠܐ ܠܗ ܐܝܢ، ܐܡܝܪܝ ܐܝܐ ܗܝܟ ܠܐ ܝܠܗ ܦܝܫܬܐ ܣܘܓܠܬܐ ܐܗܐ ܙܡܪܬܐ. ܐܚܟܝ ܐܝ ܙܡܪ ܗܘܐ ܠܗ ܓܘ ܚܠܘܠܢ̈ܐ، ܓܘ ܒܘܣܡܐ، ܓܘ ܐܝܐ. ܐܡܝܪܝ ܐܝܐ ܓܪܒܢ ܩܕ ܡܬܢ ܠܗ ܠܐܠܒܘܡ. ܚܕ ܡܢ ܕܐܢܝ ܙܡܪ̈ܝܬܐ ܐܚܪ̈ܢܐ ܝܗܘܐ ܕܝܘܚ ܗܘܐ ܒܚܝܐ ܓܘ ܠܐܟܐ، ܓܘ ܕܐܢܝ ܥܕܢܬ̈ܐ ܩܕ ܟܐ ܫܡܥܚ ܗܘܐ ܠܗ ܝܗܘܐ ܒܠܫܢܐ ܩܘܪܕܝܐ. ܘܟܐ ܙܡܪܝ ܗܘܐ ܠܗ ܓܘ ܚܠܘܠܢ̈ܐ، ܫܩܝܠܐ ܠܝ ܥܒܝܕܐ ܠܝ، ܡܘܬܝ ܠܢ ܚܒܪ̈ܢܐ ܕܣܘܪܬ ܥܠܗ، ܟܬܒ ܠܗ ܟܬܒܐ ܡܫܡܗܐ ܠܝܬ ܡܓܕ، ܡܝܫܐ ܐܫܘܪܝܢ ܩܕ ܟܬܝܒܐ ܝܠܗ ܚܕ ܕܪܝܐ ܕܙܡܪ̈ܝܬܐ، ܙܘܕܐ ܡܢ 250 ܙܡܪ̈ܝܬܐ ܩܕ ܦܝܫܐ ܝܢܐ ܙܡܝܪ̈ܐ ܘܡܘܬܒܐ ܥܠ ܠܘܚ̈ܐ، ܝܥܢܝ سجل. ܟܬܒ ܠܗ ܬܪܝ ܙܡܪ̈ܝܬܐ ܦܘܠܟܠܘܪܝܐ ܩܬܝ، ܐܘ ܡܝܫܐ ܐܫܘܪܝܢ ܝܗܘܐ. ܚܕ ܬܪܝ ܙܡܪ̈ܝܬܐ ܐܚܪ̈ܢܐ ܝܗܘܐ، ܚܕܟܡܐ ܟܬܒ̈ܐ ܩܕ ܐܢܐ ܦܪܨܘܦܐܝܬ ܠܐ ܝܕܥܢ ܘܠܐ ܝܘܢ ܚܙܝܘ، ܐܝܢܐ ܒܗܝܪܬܐ ܕܚܒܪ̈ܘܬܐ ܐܝܬ ܗܘܐ ܚܕ شخص، ܡܘ ܐܡܪܝ، وسط ܒܝܠܗܘܢ ܒܝܠܗ. ܚܒܪܐ ܡܫܘܬܦܐ، ܗܐ. صديق مشترك. صديق مشترك ܩܕ ܡܨܝ ܠܢ ܡܘܝ ܠܢ ܗܢܐ ܚܕܟܡܐ ܫܥܪ̈ܐ ܐܚܪܢܐ ܡܢ ܬܡܐ. ܘܐܝ ܙܡܪܬܐ، ܚܕ ܡܢ ܙܡܪ̈ܬܐ ܩܕ ܦܠܝܛ ܗܘܐ ܠܗ ܫܡܗ ܪܒܐ ܒܥܕܢܐ، ܕܟܐ ܒܥܝܢܟ ܡܐܟ ܘܪܕܐ ܣܢܝܩܐ ܠܡܝܢܐ. ܦܠܓܘ ܟܬܝܒܐ ܗܘܐ ܫܘ ܒܣܪܝܣ، ܗܘ ܦܠܓܘ ܐܚܪܢܐ ܟܬܝܒܘܚ ܗܘܐ ܐܢܐ ܘܚܕ ܚܒܪܝ ܡܢ ܗܕܟܐ، ܕܝܒܝܕ ܠܙܪ، ܚܝܢܐ ܕܠܘܣ ܐܢܓܠܣ. ܘܗܕܟܐ ܗܘܐ ܠܗ، ܐܘܐ ܝܗܘܐ ܗܘ ألبوم ܩܕܡܝܐ. ܐܝܢܐ ܒܬܪ ܗܕܐ، ܒܬܪ ܕܝܢ ܦܠܘܛܐ ألبوم ܩܕܡܝܐ، ܒܝܕܥܝܢ ܩܐ ܚܝܠܐ ܩܕ ܝܗܘܐ ܗܪ ܡܚܠܝܬܐ ܕܝܢ ܡܪܐ ܟܪܟܘܟ، ܝܗܘܐ ܒܢܝ̈ ܟܪܟܘܟ، ܚܝܢܐ ܫܝܟܓܘ، ܗܐ، ܝܘܚܢܐ ܗܢܪܘ ܡܝܘܩܪܐ ܟܢܝ، ܟܬܝܒܐ ܝܠܗ ܪܒܐ ܙܡܪ̈ܬܐ، ܫܩܝܠ ܠܝ ܪܒܐ ܙܡܪ̈ܝܬܐ ܡܢ ܟܢܝ، ܠܐ ܕܡܓܕ ܚܕ ألبوم كامل ܝܗܘܐ ܙܡܪ̈ܝܬܐ ܕܗܘ، ܗܘ ألبوم ܐܚܪܢܐ ܙܡܝܪ ܗܘܐ ܠܝ ܚܕ ܕܪܝܐ، ܝܥܢܝ ܚܕ ܦܠܓܐ ܕܙܡܪ̈ܝܬܐ ܕܗܘ ألبوم ܐܚܪܢܐ ܝܗܘܐ ܕܟܢܝ. ܐܢܐ ܗܕܝܐ ܠܐ ܗܡܙܘܡܢ ܐܚܟܝ ܒܘܬ ܟܬܘܢ̈ܐ ܕܫܥܪ̈ܐ. ܒܥܝܢ ܟܠ ܐܢܐ ܙܡܪ̈ܝܬܐ ܕܝܢ ܙܡܝܪܐ ܐܡܪܚ ܟܬܘܢ̈ܐ ܕܫܥܪ̈ܐ. ܚܪܬܐ ܒܬ ܦܩܢ ܒܘܬ دكتور زاك تشيري ܩܕ ܒܚܝܐ ܝܗܘܐ ܓܘ ܠܘܣ ܐܢܓܠܣ ܐܢ ܥܕܢܬܐ ܘܩܪܝ ܗܘܐ ܓܘ ܠܘܣ ܐܢܓܠܣ، ܝܗܒܐ ܝܠܗ ܩܐ ܕܝܝ ܐܪܒܥܐ ܡܫܘܚܝܬ̈ܐ ܫܦܝܪ̈ܐ. ܚܕ ܡܢܝܗܝ ܝܗܘܐ ܐܪܒܠܝܢܐ ܙܡܪܬܐ ܩܕܡܝܬܐ. ܘܚܕ ܡܢ ܕܐܢܐ ܙܡܪ̈ܝܬܐ ܕܝܢܐ بصدر الطورة، ܐܢܐ ܙܡܪ̈ܝܬܐ ܕfolk ܚܓܐ ܐܡܪܚ. ܘܚܕ ܙܡܪܬܐ ܐܚܪܬܐ ܝܗܘܐ ܕܟܠ ܝܘܡܐ ܛܒܘܪ ܘܓܢܐ. ܘܗܝ ܙܡܪܬܐ ܕܗܘܡܙܡ ܠܘܟ ܒܘܬ ܕܝܗ ܝܗܘܐ ܕܪܦܪܦ ܐܚܙܘܢܐ، ܐܬܐ ܕܐܫܘܪܝܐ. ܐܝܐ، ܐܢܐ ܙܡܪ̈ܝܬܐ ܝܗܘܐ ܡܢ ܟܬܒܐ زاك تشيري، دكتور زاك تشيري. ܚܪܬܐ ܒܬ ܦܩܢ ܒܘܬ ܐܚܘܢܐ ܕزاك تشيري، ܡܝܘܩܪܐ سامي الحريري، ܝܗܒܐ ܝܠܗ ܩܐ ܕܝܝ ܚܕܟܡܐ ܙܡܪ̈ܝܬܐ ܪܒܐ ܫܦܝܪ̈ܐ، ܐܦܢ ܠܐ ܝܢܐ ܦܘܠܛܐ ܥܠ ألبوم، ܝܗܘܐ ܠYouTube، ܝܗܘܐ ܦܘܚܐ ܕܫܘܚܠܦ̈ܐ ܘܝܗܘܐ ܕܡܐ ܘܕܡܥ̈ܐ ܘܗܝ ܙܡܪܬܐ ܐܚܪܬܐ ܝܗܘܐ ܢܘܟܪܝܐ ܓܘ ܐܬܪܝ. ܝܥܢܝ ܝܗܘܐ ܐܢܐ ܙܡܪ̈ܝܬܐ، ܐܝܟ ܕܐܡܪܚ ܙܡܪ̈ܝܬܐ ܐܘܡܬܢܝ̈ܐ، ܙܡܪ̈ܝܬܐ ܩܕ ܒܗܓܝܐ ܝܢܐ ܠܐܝܟܢܝܘܬܐ ܕܐܘܡܬܐ ܕܝܢ. ܗܕܝܐ ܠmusic ܕܝܪܢ، ܠmusic، ܐܘ ܕܒܘܫ ܗܘܝܐ ܝܠܗ ܣܢܕܢܐ ܘܗܝܪܢܐ ܩܐ ܕܝܝ ܝܠܗ ܕܡܓܕ ܗܘܝܐ ܝܠܗ ܐܚܘܢܝ ܕܝܒܝܕ ܒܝܬ ܣܡܘ ܩܕ ܙܥܘܪܐ ܝܠܗ ܡܢܝ. ܐܚܢܢ ܐܫܬܐ ܐܚܘܢܘ̈ܬܐ ܝܘܚ. ܝܗܘܐ ܐܚܘܢܝ رقم 5. ܦܐ ܐܚܟܝ ܐܘܢ ܪܒܐ ܝܗܘܐ، ܪܒܐ ܐܝܬ ܗܘܐ، ܐܝܟ ܕܐܡܪܚ ܒܘܬ ܥܪܒܝ، ܪܒܐ ܡܘܗܒܬܐ ܐܝܬ ܗܘܐ ܠܗ. ܝܥܢܝ ܐܠܗܐ ܝܗܒܐ ܐܝܐ موهبة ܘܡܚܝܢܐ ܝܗܘܐ ܘܐܕܝܘܡ ܣܒܒ music ܟܠܗ organ ܝܗܘܐ وتقنياً، technically organ ܒܘܫ ܝܠܗ ܡܢ guitar ܩܕ ܒܥܝܬ ܐܬܝܬ ܣܓܠܬ studio ܡܨܝ ܟܠܗ ܫܘܠܐ ܥܒܕܬ ܠܗ ܗܢܐ ܒܫܘܠ ܟܪܒ. ܦܐ ܐܘܢ ܪܒܐ ܗܘܝܪܐ ܩܐ ܕܝܝ، ܝܥܢܝ ܕܝܒܝܕ ܩܡ ܫܒܩ ܠܝ ܠܚܕ ܒܫܩܠܬܐ ܕܐܢ ܫܥܪ̈ܐ ܕܝܗܘܐ ܐܢܐ ܟܬܒ̈ܐ ܡܗܝܪ̈ܐ ܟܬܝܒ̈ܐ ܩܐ ܕܝܝ، ܘܐܘܢ ܥܒܕ ܠܗ ܗܘܙܐ ܘܩܝܢܬܐ ܘܐܢܐ ܘܚܕܟܡܐ ܡܢܗ ܗܘܝܢ ܫܩܝܠܐ، ܗܘܝܢ ܚܕ ܙܡܪܬܐ ܣܘܕܝ ܐܬܝܐ ܠܗ ܡܢܗ ܡܘܕܟܪܢ، ܗܝ ܙܡܪܬܐ ܫܘܚܠܦܘܢ ܥܒܝܕܘܢ ܒܚܕ ܐܘܪܚܐ ܩܕ ܠܚܡܐ ܠܕܗܘ ܕܐܚܢܢ ܩܕ ܐܕܝܘܡ ܦܝܫܬܐ ܝܠܗ ܦܠܝܛܬܐ ܗܝ ܙܡܪܬܐ. ܘܐܝܐ ܗܘܝ ܠܗ ܫܪܝܬܝ. ܐܝܬ ܠܝ ܗܝܒܝ ܩܕ ܡܘܨܒܝ ܠܝ ܡܘܦܪܡ ܠܝ ܒܘܬ ܚܝܪܐ ܕܐܠܗܐ. ܐܢܐ ܫܡܢ̈ܐ ܕܩܡ ܬܚܪܬ ܠܗܘܢ ܐܡܢܐ ܚܒܝܒܐ، ܐܢܝ ܕܒܚܝܐ ܝܢܐ ܡܢܗ ܒܛܠܒܚ ܠܗܘܢ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܘܨܚܝܘܬܐ ܘܒܣܝܡܘܬܐ، ܘܐܢܝ ܕܫܘܢܝܐ ܝܢܐ، ܒܛܠܒܚ ܪ̈ܚܡܐ، ܐܠܗܐ ܡܢܝܚ ܠܗܘܢ. ܬܪܝ ܬܠܬܐ ܓܗ̈ܐ ܓܘ ܕܐܘܐ ܣܘܕܢ ܫܘܪܐ ܠܘܟ ܒܚܕ ܦܬܓܡܐ ܙܡܪܐ ܘܕܢܕܘܢܐ ܘܠܐ ܬܡܡ ܠܘܟ، ܡܝܘܝܐ ܝܘܬ ܗܘܐ ܠܗ ܐܝܟ ܡܬܠܐ. ܐܘܐ ܡܢ ܚܕ ܓܒܐ. ܡܢ ܓܒܐ ܐܚܪܢܐ ܒܚܙܝܐ ܝܘܢ ܐܝܓܗ ܕܐܬܐ ܠܘܟ ܠܐܟܐ ܡܝܩܪܘܬܘܟ guitar ܝܗܘܐ ܡܢܘܟ. ܦܦܪܩܐ ܝܠܗ ܐܚܪܢܐ ܓܪܓ ܚܝܚ ܐܢܐ ܐܪܐ ܕܡܫܡܥܬ ܠܢ ܚܕ ܡܢܕܝ. ܐܠܐ ܙܡܬ. ܐܚܪܢܐ guitar ܡܘ ܝܘܢ ܐܡܪܝ ܩܕ ܐܢ ܗܘܝ ܠܗ. ܐܢ ܛܠܒܬ ܡܢܕܝ ܩܕ ܙܡܪܢ ܩܕ ܠܐ ܡܨܢ ܐܡܪܢ ܐܝܐ، ܠܐ ܡܨܢ. ܠܐ ܗܘܐ ܠܗ ܚܓܬ، ܠܐ ܗܘܐ ܠܗ ܚܓܬ. ܗܐ، ܗܐ. ܠܝܬ ܡܓܕ ܐܚܪܢܐ ܠܐܟܐ ܓܘ ܐܪܒܝܠ ܪܒܐ ܡܒܣܘܡܢ ܘܪܒܐ ܚܡܠܢ ܘܠܐ ܝܘܚ ܕܡܟܐ ܪܒܐ، ܝܥܢܝ ܟܠ ܝܘܡ ܗܘܝܚ ܚܙܝܐ ܓܗܝܐ ܝܘܬ ܡܒܝܘܢܐ ܝܠܗ ܕܝܘܬ ܓܗܝܐ. ܐܝܢܐ ܒܓܪܒܢ ܟܠ ܡܨܝܬܝ. ܗܪ ܠܝܬ ܦܝܫܐ ܓܬܐ، ܠܝܬ ܦܝܫܐ. ܐܢܐ ܐܝܬ ܠܝ ܥܝܢܬ̈ܐ ܐܚܟܝ ܩܐ ܕܝܟ ܚܙܝ، ܐܝܬ ܫܘܦܪܐ ܓܘ ܕܐܗܐ ܕܘܢܝܐ، ܩܐ ܫܘܦܪܐ ܚܠܝܬܢ ܚܙܝ، ܢܬ̈ܐ ܐܚܪ̈ܢܐ ܚܙܢܘܢ، ܐܦܢ ܫܦܝܪܐ ܩܘܡܬܐ، ܐܝܢܐ ܐܢܬ ܩܡܝܢܝ ܝܘܬ ܒܘܫ ܡܢ ܟܠܗ ܠܚܘܡܬܐ، ܐܢ ܐܝܬ ܠܝ ܢܦܣ ܦܝܫܐ ܓܪܫܢܐ، ܗܘܝܐ ܢܦܣܝ ܚܪܬܐ ܟܣܠܐ ܒܫܕܪܢܐ. ܟܡܐ ܕܝܘܬ ܩܘܪܒܝ ܪܚܫܝ ܫܠܝܐ ܝܢܐ، ܓܘ ܫܪ ܓܘ ܥܝܢܬܝ ܘܚܕܘܬܐ ܡܢ ܝܢܐ. ܫܒܘܩ ܟܠ ܝܕܥܝ ܐܢܬ ܝܘܬ ܚܘܒܝ، ܠܐ ܝܠܗ ܒܝܬܐ ܩܐ ܟܪܝܐ ܘܐܢ ܠܒܝ. ܠܐ ܠܝܬܢ ܫܘܦܐ ܩܐ ܐܪܚܐ ܚܕܬܐ، ܐܪܚܢ ܠܒܝ ܪܚܝܩܐ ܝܢܐ ܒܬܪ ܚܘܒܐ ܒܪܬܐ. ܐܢ ܐܝܬܠܝ ܢܦܣ ܦܝܫܐ ܓܪܫܢܐ، ܗܘܝܐ ܢܦܣܝ ܚܪܬܐ ܩܕ ܚܝܘܢܐ. ܟܡܐ ܕܝܘܬ ܩܘܪܒܝ ܘܪܓܫܝ ܫܠܝܐ ܝܢܐ، ܓܫܩ ܓܘ ܥܝܢܬܝ ܘܚܕܘܬܐ ܡܠܝܢܐ. ܚܝܬ، ܚܝܬ. ܪܒܐ ܒܣܡܬܐ، ܪܒܐ ܫܦܝܪܬܐ، ܝܠܗ ܚܕ ܡܢ ܙܡܪ̈ܝܬܘܟ ܒܣܝܡ̈ܐ ܒܫܪܪܐ، ܪܒܐ ܚܡܠܝ ܒܝܗ. ܒܣܡܐ ܓܢܘܟ. ܐܝܐ ܙܡܪܬܐ ܦܝܫܬܐ ܝܠܗ ܟܬܝܒܬܐ ܒܝܕ ܙܡܪܐ ܐܫܘܪ ܒܝܬ ܣܪܓܝܣ، ܘܚܕ ܒܩܝܢܬܗ ܝܢܐ ܕܐܚܘܢܝ ܕܝܘܝܕ ܒܝܬ ܣܡܘ. ܒܣܡܐ ܓܢܘܟ، ܪܒܐ ܫܦܝܪܬܐ ܝܗܘܐ. ܩܡ ܦܠܛܚ ܚܕ ܦܨܘܠܐ ܟܪܝܐ، ܐܡܢܐ ܡܝܩܪܐ، ܐܚܢܢ ܐܝܟ ܥܡܐ، ܝܘܚ ܥܡܐ ܚܝܐ، ܝܘܚ ܥܡܐ ܦܥܘܠܐ، شعب حي، شعب فعال، محب للحياة، ܫܘܠܐ، ܚܫܬܐ، ܐܬܝܬܐ، ܟܠ ܡܢܕܝ ܕܝܠܗ ܓܘ ܕܐܝܐ ܚܝܘܬܐ. ܗܪ ܕܗܝ ܥܕܢܐ، ܒܣܒܒ ܕܐܢܝ ܐܡܪܚ ܕܪ̈ܐ ܐܚܪ̈ܝܐ، 90 ܫܢ̈ܐ، 100 ܫܢ̈ܐ، ܝܥܢܝ ܩܘܡܐ ܝܢܐ ܥܠܢ ܚܕܟܡܐ ܓܕܫ̈ܐ، ܐܢ ܦܪܡܐ، ܐܢ ܩܪܒܐ، ܐܢ ܫܓܘܫܝܐ، ܣܝܣܝܐ، ܫܝܢܝܐ، ܡܘܕܝ ܝܢܐ ܦܠܛܬܐ ܘܫܒܩܬܐ ܕܐܬܪܐ، ܡܢܝܢܢ ܒܨܪܐ ܝܠܗ ܓܘ ܐܬܪܐ، ܦܝܫܐ ܝܠܗ ܩܡ ܕܝܢ ܚܕ ܣܘܝܦܐ، ܚܕ تحدي، ܗܘ ܕܝܠܗ ܚܡܝܬܐ ܕܐܝܬܘܬܢ ܘܩܢܝܬܐ ܕܙܕܩܢ. ܡܝܩܪܘܬܘܟܘܢ ܐܝܟ ܐܡܢ̈ܐ ܓܘ ܗܕܟܐ ܐܪ̈ܐ، أجواء، ܒܙܡܪܐ ܝܬܘܢ ܩܐ ܚܘܒܐ، ܩܐ عاطفة، الحب والغرام، ܐܝܟ ܕܐܡܪܚ ܒܥܪܒܝܐ. ܗܪ ܕܗܝ ܥܕܢܐ ܗܘܝܐ ܝܠܗ ܩܐ ܕܝܢ ܐܝܐ ܨܒܘܬܐ، ܨܒܘܬܐ ܐܘܡܬܢܝܬܐ، قضية قومية، ܒܙܡܪܐ ܝܬܘܢ ܐܘܦ ܩܐ ܐܗܐ ܨܒܘܬܐ. ܒܬܪ ܡܢܝܚܬܐ، ܐܘܐ ܒܬ ܗܘܐ ܒܘܩܪܝ. ܐܝܟܐ ܕܒܚܙܝܐ ܐܝܬ ܗܘܐ ܒܘܫ ܡܥܒܕܢܘܬܐ ܓܘ ܡܢܕܝ ܕܝܬܘܢ ܡܘܩܪܒܐ ܐܝܟ ܐܡܢ̈ܐ، ܓܘ ܚܩܠܐ ܕܚܘܒܐ ܟܝܢܝܐ ܘܚܝܘܬܐ ܒܣܡܬܐ، ܝܢ ܓܘ ܚܩܠܐ ܕܐܘܡܬܐ ܘܐܘܡܬܝܘܬܐ ܘܐܓܘܢܘܬܐ. ܘܐܢ ܝܗܒܬ ܠܗ ܡܣܣܐ ܗܕܝܐ ܦܠܛܚ ܠܕܐܘܐ ܦܨܘܠܐ، ܚܪܬܐ ܒܬܪ ܦܨܘܠܐ ܬܡܡܚ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܐܡܢܐ ܒܪܘܝܐ، ܙܡܪܐ ܡܝܩܪܐ ܘܚܒܝܒܐ ܐܘܓܢ ܒܝܬ ܣܡܘ. ܐܡܢܐ ܚܒܝܒܐ، ܩܕܡ ܡܢܝܚܬܐ، ܩܕܡ ܦܨܘܠܐ، ܐܗܐ ܝܗܘܐ ܒܘܩܪܝ، ܝܘܚ ܚܕ ܥܡܐ ܚܝܐ، ܡܚܒܚ ܟܠ ܚܕ ܡܢܕܝ ܟܝܢܝܐ ܓܘ ܚܝܘܬܐ. ܗܪ ܕܗܝ ܥܕܢܐ ܐܝܬܠܢ ܐܕܝܘܡ ܝܘܡܐ ܣܘܝܦ̈ܐ، تحديات، ܚܡܝܬܐ ܕܐܝܬܘܬܢ، ܩܢܝܬܐ ܕܙܕܩܢ. ܐܚܬܘܢ ܐܝܟ ܐܡܢ̈ܐ، ܓܘ ܬܪܘܝ ܕܐܢܝ ܓܓܠ̈ܐ ܙܡܝܪܐ ܝܬܘܢ، ܐܝܟܐ ܝܬܘܢ ܚܙܝܐ ܡܥܒܕܢܘܬܐ ܒܘܫ ܪܒܬܐ ܥܠ ܫܘܝܐ ܕܥܡܐ؟ ܠܝܬ ܡܓܕ ܚܕ ܒܘܩܪܐ ܪܒܐ ܣܘܕܢܐ ܝܠܗ. ܐܢܐ ܐܦܢ ܪܒܐ ܓܗ̈ܐ ܐܡܝܪܢ، ܐܢ ܫܩܠܢ ܠܗ ܙܡܪܬܐ ܐܝܟ ܚܒܪ̈ܢܐ، ܚܕ ܙܡܪܬܐ ܐܘܡܬܢܝܬܐ ܘܚܕ ܙܡܪܬܐ ܐܡܪܚ ܠܐ ܐܘܡܬܢܝܬܐ ܕܝܠܗ ܒܘܬ ܚܘܒܐ. ܐܝ ܥܕܢܐ ܕܚܒܪ̈ܢܐ ܐܘܡܬܢܝ̈ܐ ܗܘܝܐ ܝܢܐ ܚܝܠܢ̈ܐ، ܐܝܐ ܗܠܐ ܠܐ ܝܢ ܡܘܬܒܐ ܗܘ عامل ܐܚܪܢܐ، عامل ܕܐܡܪܚ ܩܪܒܐ ܝܢ ܦܠܫܐ ܝܢ ܣܦܚܝܬ̈ܐ ܝܢ ܫܓܘܫܝܐ ܕܝܢܐ ܐܬܝܐ ܒܪܝܫܢ ܐܚܢܢ ܓܘ ܕܐܢܝ 130، 150 ܝܢ ܒܠܟܐ ܙܘܕܐ ܫܢ̈ܐ. ܐܢܐ ܗܝ ܙܡܪܬܐ ܐܘܡܬܢܝܬܐ ܒܘܫ ܟܐ ܪܚܪܚܢ، ܒܘܫ ܟܐ ܕܒܩܢ ܐܝܕܐ ܒܝܗ. ܐܝܟ ܕܝܢ ܒܐܡܪܐ، ܫܥܪܐܝܬ ܘܡܘܣܝܩܐܝܬ. ܐܝܬܐ ܗܠܐ ܐܢ ܚܕ ܡܠܬ ܩܕ ܚܕ ܗܕܟܐ ܡܢܕܝ ܐܬܝܐ ܝܠܗ ܒܪܝܫܗ، ܓܪܓ ܐܚܢܢ ܟܡܐ ܒܘܫ ܙܘܕܐ ܡܬܚ ܐܗܐ ܡܢܕܝ، ܝܥܢܝ ܝܗܒܚ ܚܕ أهمية ܩܐ ܕܗܝ ܙܡܪܬܐ ܐܘܡܬܢܝܬܐ. ܦܐ ܓܘܘܒܝ ܐܗܐ ܝܠܗ ܩܕ ܙܡܪܬܐ ܐܘܡܬܢܝܬܐ ܝܠܗ ܚܕ أساس ܟܣܠܝ ܓܘ ܙܡܪܐ. ܐܢ ܠܐ ܗܘܝܐ ܙܡܪܬܐ ܐܘܡܬܢܝܬܐ، ܒܠܟܐ ܕܐܕܝܘܡ ܐܢܐ ܒܙܡܪܢ ܗܘܐ ܒܚܕ ܠܫܢܐ ܐܚܪܢܐ. ܗܝܓܗ ܕܝܢ ܫܩܠܐ ܘܐܢܐ ܒܙܡܪܐ ܒܠܫܢܐ ܕܓܢܝ، ܒܠܥܙܐ ܕܓܢܝ، ܐܦܠܝ، ܝܥܢܝ، على الأقل ܣܓܘܠܢ ܙܡܪ̈ܝܬܐ. ܕܘܙ ܟܐ ܗܘܝܐ ܩܕ ܓܘ ܡܫܬܘܝܬ̈ܐ ܚܫܚ ܚܕ ܓܗܐ ܓܘ ܚܠܘܠܢ̈ܐ ܒܙܡܪܚ ܠܫܢܐ ܢܘܟܪܝܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܠܫܢܝ ܘܐܘܡܬܝ ܠܐ ܒܥܝܢ ܠܗ، ܝܢ ܐܘܡܬܝ ܠܐ ܐܝܐ. ܠܐ، ܐܝܬܠܝ ܚܕ ܚܘܒܐ ܪܒܐ ܪܒܐ ܠܐ ܡܨܢ وصفܢ ܠܗ ܡܓܕ ܩܐ ܐܘܡܬܝ. ܐܝܟ ܕܐܡܝܪܝ ܩܐܠܘܟ ܩܐ ܕܐܢܝ ܣܒܒ̈ܐ. ܐܝܬ ܐܚܪܢܐ، ܐܝܟ ܕܬܦܩ ܠܝ ܒܘܬ ܐܚܘܢܝ دكتور زاك تشيري ܘܬܦܩ ܠܝ ܒܘܬ سامي حريري. ܠܝܬ ܡܓܕ ܝܗܒܠܗܘܢ ܚܕܟܡܐ ܙܡܪ̈ܬܐ ܩܐ ܕܝܝ ܩܕ ܐܢܐ ܓܗܐ ܩܕܡܝܬܐ ܝܘܢ ܗܘܐ، ܚܒܪ̈ܢܐ ܚܕܬ̈ܐ ܩܡܘ ܐܡܪܐ ܡܚܘܒܢ ܚܘܪܙܘܟ ܒܚܙܝܢ ܚܒܪ̈ܢܐ ܫܦܝܪ̈ܐ ܕܐܘܐ ܠܫܢܢ ܗܕܟܐ ܥܬܝܪܐ ܘܒܣܝܡܐ. ܩܕ ܐܚܢܢ ܡܦܫܡܢܬܐ ܝܠܗ ܠܐ ܝܕܥܚ ܒܘܬ ܕܝܗ ܪܒܐ. ܐܝܢܐ ܟܡܐ ܕܝܘܚ ܒܚܒܛܐ ܘܒܝܠܦܐ ܝܥܢܝ ܚܒܪ̈ܢܐ ܚܕܬ̈ܐ ܘܡܢܕܝܢ̈ܐ، ܒܘܫ ܒܚܠܝܐ ܝܠܗ ܐܗܐ ܠܫܢܐ ܕܓܢܢ، ܩܕ ܠܐ ܝܕܥܚ ܠܗ، ܡܦܫܡܢܬܐ ܝܠܗ. ܐܝܢܐ ܚܪܬܐ ܐܝܓܗ ܕܝܢܐ ܚܒܪ̈ܢܐ ܘأفكار ܪܢܝܐ ܡܬܘܝܐ ܓܘ ܕܐܢ ܙܡܪ̈ܝܬܐ ܘܒܕܐܢ ܩܝܢܬ̈ܐ ܝܢ music ܫܦܝܪ ܕܦܠܛܐ، ܠܐ ܝܘܢ ܒܚܫܒܐ ܠܝܬ ܚܕܐ ܙܡܪܬܐ ܐܘܡܬܢܝܬܐ ܗܘܝ ܚܒܪ̈ܢܐ ܒܣܝܡ̈ܐ ܘܩܝܢܬ̈ܐ ܒܣܝܡ̈ܐ ܘܙܡܪܐ ܡܡܛܝ ܠܗ ܥܠ ܢܬܐ ܕܫܡܥܢܐ، ܩܕ ܗܘ ܫܡܥܢܐ ܪܓܫ ܒܝܕ ܙܡܪܬܐ. ܠܝܬ ܚܕ ܡܢܕܝ ܗܕܟܐ ܒܘܫ ܣܘܕܢܐ، ܠܝܬ ܡܓܕ. ܦܐ ܓܘܘܒܝ ܝܠܗ 100 ܩܐ 100، ܐܝܢܐ ܙܡܪ̈ܝܬܐ ܐܘܡܬܢܝ̈ܐ ܩܕ ܟܐ ܡܚܒܢ ܠܗܘܢ ܪܒܐ. ܪܒܐ ܕܘܙ ܝܬ ܘܒܣܡܐ ܓܢܘܟ ܐܡܢܐ ܡܝܩܪܐ. ܘܒܘܬ ܡܠܘܐܐ ܕܠܫܢܐ، ܒܥܝܢ ܐܡܪܢ ܚܕ ܡܢܕܝ ܝܗܘܐ ܒܠܒܝ ܐܢܐ ܟܡܐ ܫܢ̈ܐ. ܪܒܐ ܐܝܬ ܗܘܐ ܠܝ ܣܒܪܐ ܘܚܡܠܢ ܗܘܐ ܐܢ ܟܬܒ̈ܐ ܕܙܡܪ̈ܝܬܐ ܘܙܡܪ̈ܐ ܕܝܢ ܓܘ ܙܡܪ̈ܝܬܐ ܐܡܪܝ ܗܘܘ ܓܘܢܐ، ܠܐ ܪܢܓܐ. ܐܡܪܝ ܗܘܘ ܫܘܬܦܬܐ، ܠܐ ܡܫܪܟܬܐ. ܐܡܪܝ ܗܘܘ ܕܘܪܐ، ܠܐ ܓܪܐ. ܢܝܚܐ ܢܝܚܐ. ܐܚܢܢ ܐܝܬܠܢ ܚܒܪ̈ܢܐ ܣܦܝ̈ܐ ܕܓܢܢ، ܐܦܢ ܫܩܠܬܐ ܘܝܗܒܠܬܐ ܕܚܒܪ̈ܢܐ ܒܝܢ ܠܫܢ̈ܐ ܐܝܬ ܗܕܟܐ ܡܢܕܝ. ܐܝܢܐ ܐܝܬܠܢ ܚܒܪ̈ܢܐ ܕܓܢܢ، ܩܡܘ ܡܝܬܚ ܚܒܪ̈ܢܐ ܢܝܚܐ ܢܝܚܐ، ܪܒܝ ܢܝܚܐ ܢܝܚܐ. ܚܝܠܐ ܕܐܠܗܐ. ܢܝܚܐ ܢܝܚܐ. ܗܕܝܐ ܕܥܪܚ ܠܡܘܣܝܩܐ ܓܘܢܐܝܬ. ܐܝܟ ܚܕ ܐܡܢܐ ܪܒܐ ܫܡܝܐ ܒܣܝܡܐ، فن سامي. ܐܝܟ ܕܝܕܥܬ ܡܝܩܪܘܬܘܟ ܐܦ ܓܘ ܡܘܣܝܩܐ ܐܝܬܢ ܡܕܪ̈ܫܝܬܐ، ܝܥܢܝ مدارس فنية، ܚܘܫ ܐܡܪܚ، ܕܐܟܝ ܕܐܝܬܢ ܓܘ ܐܬܠܝܛܘܬܐ، ܕܐܟܝ ܕܐܝܬܢ ܓܘ ܪܫܡܐ، ܡܕܪ̈ܫܝܬܐ، ܝܥܢܝ ܐܝܟ ܛܘܦܣܐ ܒܥܝܐ ܦܢܝܬܐ ܕܚܕܪ̈ܘܢܢ ܡܘܣܝܩܐ ܬܘܪܟܝܬܐ، ܐܝܬܠܗ ܐܣܐ ܕܓܢܗ، ܐܝܪܢܝܬܐ، ܥܪܒܝܬܐ، ܗܢܕܘܝܬܐ، ܓܘܢܐ ܕܓܢܗ. ܓܘܢܐ ܕܓܢܗ، ܐܚܢܢ ܐܡܪܚ ܠܗ ܕܐܟܝ ܡܕܪܫܬܐ. ܐܚܢܢ ܓܘ ܡܨܥܬ ܕܥܡܢ، ܟܠ ܕܐܢܝ ܫܡܢ̈ܐ ܚܩܝܪ̈ܐ ܕܡܝܩܪܚ ܠܗܘܢ، ܐܡܪܚ ܥܡܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܡܘܕܝ ܝܘܚ ܣܢܝܩܐ ܩܕ ܡܛܚ ܠܕܗܘ ܫܘܝܐ ܕܗܘܚ ܐܘܦ ܐܚܢܢ ܡܕܪܫܬܐ ܓܘ ܡܘܣܝܩܐ؟ ܝܢ ܒܥܝܬ ܐܡܪܬ ܠܝ إنه ܐܚܢܢ ܐܝܬܠܢ ܗܕܟܐ ܡܨܝܬܐ ܕܗܘܚ ܡܕܪܫܬܐ؟ ܡܗܝܡܢ، ܝܥܢܝ، ܐܘܐ ܒܘܩܪܐ ܪܒܐ ܙܚܡܬ ܝܠܗ، ܡܨܢ ܣܒܒ ܝܕܥܬ ܡܘܕܝ؟ ܠܝܬܢ ܬܪܟ. ܠܝܬ ܬܪܟ. ܝܥܢܝ ܓܘܪܒܢ ܩܕ، ܐܦܢ ܒܗܝܪܬܐ ܕܚܕܟܡܐ ܡܢ ܕܐܢܝ ܥܠܝܡ̈ܐ ܕܝܢ ܩܕ ܝܢܐ ܓܘܡܥܐ ܙܡܪ̈ܝܬܐ ܕܝܢ، ܐܡܪܚ توثيق ܥܒܝܕܐ ܐܢܝ ܥܬܝܩ̈ܐ. ܘܐܘܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܐܝܟ ܕܐܡܪܚ، ܓܪܓ ܥܒܕܚ ܠܕܐܘܐ ܡܢܕܝ بحوث، ܒܘܨܝܐ ܥܒܕܚ، ܩܕ ܡܘܕܝ ܝܠܗ ܓܘܢܐ ܕܙܡܪܐ ܐܫܘܪܝܐ. هل ܝܠܗ ܙܡܪܐ ܕܪܘܐ؟ هل ܝܠܗ ܙܡܪܐ ܕܐܝܐ؟ ܡܢ ܣܒܒ ܐܚܢܢ ܐܕܝܘܡ ܕܝܘܚ ܒܙܡܪܐ ܐܢܐ ܙܡܪ̈ܝܬܐ، ܠܐ، ܐܢܐ ܚܫܒܢ ܠܝܬ ܠܗ ܗܝܟ ܨܘܪܐ ܒܘܬ ܓܘܢܐ ܐܫܘܪܝܐ، ܝܢ ܓܘܢܐ. ܝܢ ܒܘܬ ܝܪܬܘܬܐ، ܐܡܪܚ ܠܝܬ ܠܗ ܨܘܪܐ ܒܘܬ ܝܪܬܘܬܐ، تراث، ܝܥܢܝ ܪܘܐ ܝܠܗ تراث. ܗܐ، ܘܐܝܬܠܢ ܩܝܢܬܐ ܥܕܬܢܝܐ. ܗܐ، ܐܝܢܐ تراث ܐܢܐ ܒܚܫܒܢ ܐܚܪܢܐ ܗܕܝܐ ܐܢ ܫܩܠ ܠܘܟ ܓܪܝܟܢܝܐ، ܝܘܢܝܐ، ܐܢ ܫܡܥܬ ܚܕ music ܕܝܘܢܝܐ، ܐܘܦܢ ܠܐ ܝܠܗ ܒܒܘܙܘܩܝ ܡܚܝܬܐ، ܝܥܢܝ ܐܡܪܚ ܐܗܢ ܕܝܗ. ܐܝܢܐ ܐܝܬܠܗܘܢ ܢܘܛܐ، ܡܘܣܝܩܐ ܗܡܙܘܡܢ، ܐܝܬܠܗܘܢ ܢܘܛܐ ܦܪܝܫܐ ܝܢܐ، ܒܝܕܥܬ ܩܕ ܐܝܐ ܝܘܢܝܐ، ܫܡܥ ܠܘܟ ܚܕ ܡܢܕܝ ܥܪܒܝ ܒܝܕܥܬ ܐܝܐ ܥܪܒܝ ܝܠܗ. ܐܘܐ ܝܠܗ ܢܝܫܐ ܡܢ ܒܘܩܪܐ. ܗܐ، ܐܢ ܫܡܥ ܠܘܟ ܚܕ ܡܢܕܝ ܒܝܕܥܬ ܐܘܐ ܝܠܗ ܐܡܪܚ، ܠܐ ܒܥܝܢ ܡܢ ܬܘܪܟܝܐ، ܣܒܒ ܬܘܪܟܝܐ ܝܠܗ ܐܝܟ ܕܐܡܪܬ ܝܠܗ ܡܙܝܓܬܐ ܡܢ ܥܪܒܝ ܝܠܗ، ܡܢ ܦܪܣܝ ܝܠܗ، ܒܠܟܐ ܡܢ، ܐܝܢܐ ܣܘܪܬ ܡܘܕܝ ܝܠܗ؟ ܣܘܪܬ ܗܕܝܐ ܗܘܝܐ ܝܠܗ ܡܙܝܓܬܐ ܡܢ ܪܒܐ ܡܪܕܘܝܬ̈ܐ ܕܝܢܐ ܚܘܝܬܐ ܓܘ ܙܡܪܐ ܣܘܪܐ. ܦܐ ܐܢܐ ܒܬ ܚܫܒܬܝ ܠܝܬܠܢ ܚܕ ܡܢܕܝ ܗܕܟܐ ܪܒܐ ܦܪܝܫܐ ܦܪܝܫܐ. ܐܚܟܝ ܚܕ ܚܕ ܓܗܐ ܟܐ ܓܫܩܢ ܠܙܡܪ̈ܝܬܐ ܩܕ ܦܝܫܐ ܗܘܐ ܟܬܝܒܐ ܒܝܕ ܘܢܝܐ ܕܘܝܕ ܝܗܘܐ، ܡܝܫܐ، ܝܥܢܝ ܡܘܣܝܩܐ ܘܡܝܫܐ ܐܫܘܪܝܢ، ܩܕ ܫܩܠ ܠܗܘܢ ܚܕܟܡܐ ܙܡܪ̈ܝܬܐ ܓܘ، ܐܡܪܚ ܓܘ ܚܡܫܝ̈ܐ ܘܫܬܝ̈ܐ ܓܘ ܐܝܪܢ، ܠܝܬ ܡܓܕ ܐܢܝ ܟܣܠܝ ܗܐ ܚܫܒܢ ܐܢܐ ܩܕ ܐܝܬ ܗܘܐ ܚܕܟܡܐ ܐܝܗܢ، ܐܝ ܪܘܚܐ ܐܡܪܚ ܐܫܘܪܝܬܐ ܓܘܗ، ܐܝܗܢ ܕܐܝܐ ܓܘܗ، ܐܢ ܫܡܥܬ ܗܘܐ ܠܗ ܡܢ ܪܚܩܐ، ܐܦܢ ܠܝܬ ܫܡܥܝܐ ܡܘܕܝ ܝܠܗ ܒܐܡܪܐ ܚܒܪܐ. ܐܝܢܐ ܗܝ ܡܘܣܝܩܐ ܒܪܫܐ ܕܒܪܚܪܚܬ ܥܠܘܗ ܩܕ ܝܠܗ ܚܕ ܡܢܕܝ ܐܫܘܪܝܐ. ܐܘ ܡܢܕܝ ܐܢܐ، مثلا، ܥܠ ܪܘܡܝܬܐ ܩܝܢܐ ܕܢܝܢܘܐ ܓܘܢܩ̈ܐ ܚܓܐ ܕܒܝܩܐ ܝܢܐ. مثلا، ܒܕܗܝ music ܕܝܢܐ ܡܚܘܝܐ، ܒܕܐܢ، ܡܘ ܝܢܐ، ܒܕܐܢ ܙܝܢܐ ܕܝܢܐ ܡܚܘܝܐ، ܐܢ آلات ܕܝܢܐ ܡܚܘܝܐ. ܦܠܛܐ ܝܠܗ ܝܗܒܐ ܝܠܗ ܗܘ ܡܢܕܝ، ܗܘ ܪܝܚܐ، ܗܘ نغمة ܐܫܘܪܝܐ. ܕܘܣܝܬ، نغمة ܕܥܕܬܐ، نغمة ܕܥܕܬܐ ܕܡܕܢܚܐ ܐܕܝܐ، ܝܢ ܐܢܝ ܟܐ ܚܫܒܢ ܪܒܐ ܪܒܐ ܝܢܐ ܐܝܟ ܕܐܡܪܬ ܚܕ ܡܢܕܝ ܐܨܠܝܐ ܐܫܘܪܝܐ. ܫܪܫܝܐ، ܗܐ. ܐܚܟܝ ܬܝܚ ܠܐܟܐ ܝܢ ܒܫܩܠܐ ܚܕ ܙܡܪܬܐ ܕمثلا، ܐܪܒܠ ܝܢܐ ܪܡܙܐ ܕܠܦܬܟ، ܓܪܫ ܠܚܝ. ܐܢܐ ܡܚܘܒܢ ܐܘܐ ܗܘܣ ܕܝܢ ܥܒܝܕܘ، ܡܚܘܒܢ ܫܥܪܐ ܣܘܕܢܐ ܝܠܗ. ܐܝܢܐ ܐܢ ܒܥܝܢ ܐܣܪܢ ܒܝܬ ܐܫܘܪܝܘܬܐ، ܒܠܟܐ ܠܐ ܚܫܒܐ ܐܝܬܢ ܒܝܠܗ ܘܒܝܠ ܗܢ ܐܫܘܪܝܘܬܐ ܚܕ ܐܣܘܪܐ ܓܘ ܡܘܣܝܩܐ ܗܡܙܘܡܐ ܝܘܢ، ܠܐ ܓܘ ܚܒܪܐ. ܐܝܟ ܩܢܬܐ. ܗܐ، ܠܐ ܚܒܪ̈ܢܐ. ܐܝܓܗ ܐܝܐ ܗܢ ܕܝܠܗ، ܐܝܢܐ ܡܢܕܪܫ ܓܪܓ ܥܒܕܚ ܓܘ ܕܐܗܐ ܡܢܕܝ، ܓܪܓ ܐܢܫܐ ܚܕ ܒܘܨܝܐ ܥܒܕ، ܐܝܬ ܐܢܬ ܒܘܩܪ ܚܕ ܒܘܩܪܐ ܡܢܝ ܐܢܐ ܠܐ ܡܨܢ، ܝܥܢܝ، ܠܝܬ ܡܓܕ ܓܘܘܒܢܘܟ، ܐܚܟܝ ܚܕ ܒܘܩܪܐ ܪܒܐ ܣܘܕܢܐ ܝܠܗ. ܒܘܫ ܙܘܕܐ. ܗܐ، ܗܐ. ܓܪܓ ܐܘܐ ܡܢܕܝ، ܐܝܟ ܕܝܘܢ ܒܐܡܪܐ ܩܐ ܕܝܘܟ، ܐܝܬܠܢ ܐܢܫ̈ܐ ܩܕ ܗܘܝ اختصاص ܕܝܗ ܓܘ ܕܐܢܐ ܡܢܕܝܢ̈ܐ، ܓܘ music ܘ ܝܠܗ ܚܘܠܝܬܐ ܡܨܢ ܐܡܪܢ ܩܐ ܐܡܢ̈ܐ ܐܟܕܝܡܝ̈ܐ. ܗܐ. ܕܬܪܝ ܥܠܝܡ̈ܐ. ܗܐ. ܕܬܠܬܐ ܗܝܪܬܐ ܘܢܣܝܘܢܐ ܕܡܝܩܪܘܬܘܟܘܢ. ܗܐ. ܐܚܬܘܢ ܐܗܐ ܝܘܒܠܐ جيل. ܐܚܟܝ ܡܢܕܪܫ ܦܫܝܛܐܝܬ ܐܡܪܢ، ܐܢ ܫܡܥ ܠܝ ܚܕ ܙܡܪܬܐ ܐܘܦ ܐܢ ܠܐ ܝܕܥܢ، ܒܝܕܥܢ ܩܕ ܐܝܐ ܝܘܢܢܝ ܝܠܗ ܐܡܪܚ، ܠܫܢܐ ܐܢܐ music ܕܝܘܢܢܝ، ܝܥܢܝ ܫܘ music ܗܘܝܐ، ܠܐ ܗܘܝ ܚܒܪ̈ܢܐ. ܣܒܒ ܡܢ ܒܐܘܪܚܐ ܕܡܬܝܬܐ ܕܐܢ ܩܝܢܬ̈ܐ، ܝܢ ܐܘܪܚܐ ܕܝܢܐ ܡܚܝܐ ܒܚܫܒܢ ܝܘܢܢܝ ܝܠܗ. ܐܝܐ ܒܚܫܒܢ ܕܐܡܪܢ ܦܪܣܝ ܕܝܠܗ، ܐܝܐ ܒܝܕܥܢ ܕܐܡܪܢ ܥܪܒܝ ܕܝܠܗ. ܐܘܦ ܐܢ ܠܝܬܢ ܠܐ ܝܘܢ ܫܡܥܐ ܩܠܐ ܕܙܡܪܐ، ܝܥܢܝ ܠܥܙܐ ܠܫܢܐ. ܐܝܢܐ ܣܘܪܬ ܡܐܝܟܐ ܝܕܥܢ ܐܝܐ ܣܘܪܬ ܝܠܗ. ܡܐ ܛܘܡܐ ܫܦܝܪ ܐܬܝ ܗܘܐ ܗܘ ܝܘܡܐ ܐܝܓܗ ܕܚܕ ܡܢ ܫܒܒ̈ܢ ܫܡܥܝ ܗܘܐ ܚܕ ܙܡܪܬܐ ܝܢ ܩܢܬܐ ܡܢ ܪܚܩܐ ܒܐܡܪ ܗܘܐ ܐܝܐ ܐܫܘܪܝܬܐ ܝܠܗ. ܐܝܢܐ ܐܝܬܢ رسم ܒܝܬ ܝܘܢܢ، ܚܕ ܡܘܣܝܩܘܪܐ ܪܒܐ ܡܗܝܪܐ ܝܠܗ، ܩܕ ܓܘ ܫܝܟܓܘ ܥܒܕ ܠܗ ܚܕ ألبوم، ܫܩܝܠ ܠܗ ܚܕܟܡܐ ܐܘܢܝܬ̈ܐ، ܡܘܣܝܩܐ ܟܪܝܐ ܦܘܠܟܠܘܪܝܐ. ܡܢ ܣܒܒ ܡܘܣܝܩܐ، ܡܢܕܪܫ ܚܕܐ ܓܗܐ ܒܕܥܪܚ ܠܕܐܘ ܡܢܕܝ ܩܕ ܐܬܐ ܠܗ ܠܒܠܝ ܐܗܐ ܡܢܕܝ، ܝܕܥܢ ܒܠܟܐ ܕܦܪܩܬ ܗܘܐ ܒܥܝܬ ܗܘܐ ܚܕ ܒܘܩܪܐ ܐܚܪܢܐ ܒܩܪܬ ܗܘܐ، ܐܝܢܐ ܐܢܐ ܒܚܫܒܢ ܒܥܝܢ ܚܕܟܡܐ ܡܢܗܪܢ ܗܘܐ ܓܘ ܕܐܗܐ ܡܢܕܝ. ܣܒܒ ܡܘܣܝܩܐ ܟܠܣܝܟܝܬܐ ܦܝܫܬܐ ܝܠܗ ܫܩܝܠܬܐ ܡܢ ܡܘܣܝܩܐ ܦܘܠܟܠܘܪ ܕܐܢ ܐܡܘܬ̈ܐ، ܘܝܒܢܝ ܥܠܘܗ ܝܥܒܕܝ ܠܗ ܩܕ ܐܕܝܘܡ ܡܬܝܚ ܒܫܡܥܐ ܐܡܪܚ ܐܝܐ ܝܠܗ classic، ܝܥܢܝ ܦܝܫܬܐ ܝܠܗ ܝܕܝܥܬܐ ܕܗܘ ܐܬܪܐ ܝܢ ܦܝܫܬܐ ܝܠܗ ܐܝܐ. ܐܝܬܐ ܐܘܦ ܗܪ ܗܕܐ رسم ܒܝܬ ܝܘܢܢ ܫܩܝܠܐ ܝܠܗ ܚܕܟܡܐ ܡܢ ܗܢܐ، مثلا ܙܝܦܬܐ ܕܚܬܢܐ. ܫܩܝܠܐ ܝܠܗ ܓܘܠ ܫܝܢܝ ܫܝܢܝ. ܓܘܠ ܫܝܢܝ ܫܝܢܝ ܫܝܢܝ. ܗܐ، ܫܩܝܠܐ ܝܠܗ ܐܝܢ ܘܥܒܝܕܐ ܝܠܗ ܥܠܘܗ classical music. ܦܐ ܐܢ ܫܡܥܬ ܠܗ، ܠܝܬ ܡܓܕ ܦܪܫܬ ܩܕ ܝܠܗ ܣܘܪܬ. ܐܚܟܝ ܡܦܫܡܢܬܐ ܝܠܗ ܩܕ ܠܝܬܠܢ ܗܕܟܐ ܡܢܕܝ ܥܒܝܕܐ ܪܒܐ، ܚܕ ܡܢܕܝ ܪܒܐ، ܪܒܐ ܟܪܝܐ ܝܠܗ، ܪܒܐ ܬܘܚܒܐ ܝܠܗ. ܐܝܢܐ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ. أكيد، ܫܪܪܐ ܝܠܗ، ܝܗܘܐ ܣܘܕܢܐ. ܗܪ ܦܝܫܚ ܓܘ ܕܐܢܐ ܐܪ̈ܐ ܐܡܢܐ ܚܒܝܒܐ، ܩܕܡ 67 ܫܢ̈ܐ ܐܡܢܐ، ܡܘܣܝܩܐ، ܙܡܪܐ، ܐܝܬ ܗܘܐ ܩܘܢܐ، ܣܛܝܘܢܐ، ܒܬܪ ܗܕܟ ܗܘܝܐ ܝܠܗ ܗܘ شريط ܣܘܪܐ ܕܡܬܚ ܗܘܐ ܠܗ ܓܘ ܡܣܓܠܬܐ، كاسيت. ܚܕܟܡܐ ܒܘܫ ܛܘܪܐ ܝܠܗ، ܗܘܝܐ ܝܠܗ CD. CD، ܗܐ. ܐܡܪܚ ܠܗ ܐܘܐ ܙܒܢܐ ܚܘܫ ܡܬܚ ܠܗ ܫܡܐ ܥܬܝܩܐ. ܚܕܟܡܐ. ܐܕܝܘܡ ܝܘܡܐ ܐܝܬܠܢ YouTube، Facebook، ܘܫܪܟܐ ܕܡܨܥܝ ܕܐܡܝܢܘܬܐ، Amazon ܝܠܗ ܘApple ܝܠܗ، ܫܒܘܩ ܡܢ ܐܬܝܪ̈ܝܬܐ، فضائيات، ܐܢܝ ܕܐܡܪܢ، ܐܢ ܠܐ ܝܢܐ ܒ100 ܝܢܐ ܒ10. ܐܝܬ ܚܕ ܪܥܝܢܐ ܝܐܡܪ ܠܐ ܥܠ ܫܘܝܐ ܕܥܡܢ ܐܚܢܢ، ܐܚܟܝ ܥܠ ܫܘܝܐ ܕܗܝ ܦܢܝܬܐ ܟܠܗ ܕܝܘܚ ܓܘܗ. ܡܕܢܚܐ ܡܨܥܝܐ، ܐܡܪܚ شرق الأوسط. ܐܬܪܢ ܕܡܬܢܪ̈ܢ ܘܐܬܪ̈ܘܬܐ ܚܕܪ̈ܘܢܢ. ܘܒܪܝܢܬܐ ܝܠܗ ܒܡܥܪܒܐ. ܐܝܬ ܚܕ ܪܥܝܢܐ رأي ܐܡܪ، ܗܘ ܐܡܢܐ ܕكاسيت ܒܘܫ ܚܝܠܢܐ ܝܗܘܐ ܘܓܠܝܒܐ ܝܠܗ ܩܐ ܐܡܢܐ ܕܐܕܝܘܡ، ܕYouTube ܘFace ܘܐܬܝܪ̈ܝܬܐ فضائيات. ܪܥܝܢܐ ܐܚܪܢܐ ܐܡܪ ܟܠ ܙܒܢܐ ܐܝܬܠܗ ܣܛܘܟܣܐ ܕܓܢܗ، ܐܝܬܠܗ ܬܚܡܢܝܬ̈ܐ ܕܓܢܗ. ܪܥܝܢܘܟ ܒܐܗܐ ܡܠܘܐܐ. ܒܚܫܒܢ ܐܝܢ ܕܘܙ ܟܠ ܙܒܢܐ ܐܝܬܠܗ ܕܝܠܝܬܐ ܝܢ ܣܛܘܟܣܐ ܕܓܢܗ. مثلا، ܩܕܡ 30، 40 ܫܢ̈ܐ، 50 ܫܢ̈ܐ، ܚܕܟܡܐ ܐܢܫ̈ܐ ܒܘܫ متحفظ ܝܗܘܘ ܐܡܪܚ. ܒܘܫ ܝܕܥܘܟ ܗܘܐ، ܓܪܒܐ ܡܢܕܝ ܣܘܕܢܐ، ܡܩܪܘܒܐ ܩܐ ܐܢܫ̈ܐ، ܡܚܙܝܐ ܗܘܐ ܩܐ ܐܢܫ̈ܐ، ܓܪܘܒܐ ܗܘܢ ܚܕ ܡܢܕܝ ܣܘܕܢܐ، ܐܚܪܢܐ ܐܝܐ ܗܘܝܐ ܝܠܗ فن، ܝܥܢܝ ܐܘܡܢܘܬܐ ܗܘܝܐ ܝܠܗ ܚܕ ܡܢܕܝ ܩܕ ܐܢܬ ܒܚܠܩܬ ܠܕܗܘ ܡܢܕܝ، ܝܥܢܝ creativity. ܒܪܘܝܘܬܐ ܝܠܗ، ܒܪܘܝܘܬܐ ܝܠܗ، ܒܘܪܝܐ، خلق، إبداع. إبداع ܥܒܕܐ ܓܘ ܕܗܘ ܡܢܕܝ. ܐܝܬ ܗܘܐ ܐܗܐ ܡܢܕܝ. ܗܐ. ܘܡܢ ܣܒܒ تكنولوجيا ܩܐ ܕܗܝ ܥܕܢܬܐ ܠܐ ܝܗܘܐ، ܗܐ، ܩܐ ܕܗܝ ܥܕܢܬܐ ܠܐ ܝܠܗ ܐܝܟ ܕܝܠܗ ܐܕܝܘܡ ܚܕ ܗܕܟܐ ܗܣܢܝ. ܗܝ ܥܕܢܬܐ ܐܠܐ ܚܕ ܥܕܢܐ ܩܕ ܝܗܘܐ ܡܨܝܢܐ، ܗܘܐ ܚܕ ܡܘܣܝܩܘܪܐ، ܐܝܬ ܗܘܐ ܡܚܝܐ ܡܢ ܚܕܟܡܐ ܝܗܠܐ ܝܢ ܕܣܬܐ ܕband ܩܕ ܐܝܬ ܗܘܐ ܓܘܝܗܝ ܚܕ ܥܕܢܐ ܡܚܝܢܐ ܩܕ ܡܨܝ ܗܘܐ ܩܐ ܕܐܢܝ ܐܚܪ̈ܢܐ ܡܠܦ ܗܘܐ. ܐܢ ܠܐ ܗܘܝ ܗܘܐ ܐܪܒܥܐ ܚܡܫܐ ܓܢܬ̈ܐ، ܠܐ، ܡܘ ܐܡܪܝ، ܠܐ ܟܡܠܐ ܗܘܐ ܗܝ فرقة. ܣܒܒ ܠܐ ܝܠܗ ܐܝܟ ܐܕܝܘܡ ܚܕ keyboard ܡܚܝܐ ܝܠܗ، ܟܠܗ ܩܠܐ ܡܨܝ، ܟܠܗ ܩܠܐ ܡܚܝܐ ܝܠܗ، ܚܕ ܝܠܗ ܒܢܘܫܗ، ܗܐ. ܐܘܦ إيقاع، drum، ܟܠܗ ܚܠܘܠܐ ܒܢܒܠܐ ܝܠܗ، ܡܚܐ ܕܘܠܐ ܘܡܚܐ bass guitar ܘܡܚܐ rhythm chord ܘܡܚܐ ܟܠ ܡܢܕܝ ܬܦܚܐ. ܩܡܬܐ ܠܐ، ܩܡܬܐ ܝܗܘܐ ܓܪܓ ܡܐ ܐܝܬ ܗܘܐ ܚܡܫܐ ܓܢܬ̈ܐ ܘܐܪܒܥܐ ܓܢܬ̈ܐ ܘܗܝ ܒܨܘܪ ܝܗܘܐ ܐܪܒܥܐ ܓܢܬ̈ܐ. ܦܐ ܐܝܓܗ ܕܝܗܘܐ ܐܪܒܥܐ ܓܢܬ̈ܐ، ܟܠ ܚܕ ܐܝܬ ܗܘܐ ܠܗ فكرة ܕܓܢܗ ܘܡܘܗܒܬܐ ܕܓܢܗ. ܐܝܬ ܐܢܬ ܡܙܓܬ ܗܘܐ ܐܪܒܥܐ ܓܢܬ̈ܐ ܡܘܕܠܐ ܥܠ ܚܕ stage، ܦܠܛܐ ܗܘܐ ܚܕ ܡܢܕܝ ܒܘܫ ܫܦܝܪܐ. ܐܝܓܗ ܕܝܠܗ ܗܘܝܐ ܚܕ ܐܢܫܐ ܒܢܘܫܗ ܠܚܕ keyboard، ܐܘܢ ܗܢܐ، ܗܘ إبداع ܕܝܗ ܝܠܗ ܚܕ ܐܢܫܐ. ܦܐ ܒܬ ܦܠܛ ܐܚܟܝ ܚܕ ܡܢܕܝ. ܦܪܡܘܝܐ ܐܢܐ ܢܝܫܬܐ ܗܡܙܡܬܝ ܡܘܕܝ ܝܠܗ. ܬܚܡܢܬܐ، ܝܥܢܝ، ܡܕܟܘܪܐ ܚܕܟܡܐ ܦܘܪܫܘܢܝܐ ܒܝܠ ܐܡܢܐ ܕܡܘܣܝܩܐ ܘܙܡܪܐ ܒܕܗܘ ܙܒܢܐ ܘܐܕܝܘܡ ܝܘܡܐ. ܐܕܝܘܡ ܝܘܡܐ. ܩܕ ܡܒܝܢܐ ܟܠ ܚܕ ܫܘܝܐ ܕܝܗ ܡܘܕܝ. ܗܐ، ܐܝܓܗ ܐܡܪܝ ܚܕ ܓܗܐ ܩܡܘ ܠܐ ܝܬܘܢ ܦܠܛܐ band، ܩܡܘ ܠܐ ܝܬܘܢ ܐܝܐ. ܠܐ ܝܘܚ ܡܨܝܐ، ܐܚܢܢ ܠܝܬ ܡܓܕ ܗܕܐ ܝܠܗ، ܘܝܠܗ ܗܘܝܬܐ ܚܕܟܐ ܥܣܩܐ ܩܐ ܕܝܢ، ܓܪܓ ܡܚܝܢ̈ܐ ܕܝܢ ܗܕܐ ܗܘܝ ܡܗܝܪ̈ܐ، ܗܐ؟ ܣܒܒ ܟܡܐ ܕܙܝܕܝ ܡܚܝܢ̈ܐ، ܐܢ ܠܐ ܝܢܐ ܨܦܝܝ، ܓܠܛܐ ܒܙܝܕܐ ܝܢܐ ܓܘ band، ܓܘ ܝܗܠܐ ܕband. ܟܡܐ ܕܙܝܕܝ ܡܚܝܢ̈ܐ. ܐܝܢܐ ܐܝܢ ܕܗܘܝܐ ܝܠܗ ܚܕ ܥܕܢܐ، ܐܢ ܗܘܝܐ ܝܠܗ ܪܒܐ ܨܦܝܝ، ܫܘܠܐ ܦܠܛܐ ܝܠܗ ܨܦܝܝ. ܐܢ ܠܐ ܝܠܗ ܗܘܝܐ ܪܒܐ ܨܦܝܝ، ܓܠܛܐ ܠܐ ܝܢܐ ܒܙܝܕܐ ܐܢ ܗܘܝ ܐܪܒܥܐ ܓܢܬ̈ܐ، ܬܐ ܡܙܝܕ ܐܪܒܥܐ ܓܢܬ̈ܐ ܘܟܠ ܚܕ ܐܝܬ ܠܗ ܐܡܪܚ قصور ܥܒܕ، ܝܢ ܠܐ ܝܠܗ ܥܒܕܐ ܫܘܠܐ ܒܬܪܙܝܘܬܐ، ܒܬܢܐ. ܘܐܚܢܢ ܡܢܕܪܫ، ܐܚܪܬܐ ܐܡܪܢ ܩܐܠܘܟ تكنولوجيا. ܩܡܬܐ ܟܐ ܣܓܠܝ ܗܘܘ ܠtape ܝܗܘܐ. ܐܢ ܝܗܘܐ tape 1 inch، ܝܗܘܐ 2 inch tape ܒܟܪܐ ܝܗܘܐ. ܗܡܫܐ ܓܘ tape ܣܓܠܬܐ، ܩܠܐ ܟܐ ܦܠܛ ܒܘܫ ܫܚܝܢܐ ܟܐ ܐܡܪܝ. ܝܥܢܝ، ܒܘܫ ܫܚܝܢܐ ܟܐ ܗܘܐ ܩܠܐ. ܝܥܢܝ، ܠܐ ܒܥܝܢ ܡܝܬܢ ܐܘ ܩܕ ܫܚܝܢܐ ܝܠܗ ܐܘ ܩܪܝܪܐ. ܐܝܢܐ ܝܠܗ ܚܕ تعريف، ܩܕ ܩܠܐ ܝܗܘܐ ܒܘܫ ܫܚܝܢܐ. ܦܐ ܩܐ ܒܘܬ ܗܕܟܐ، ܩܠܐ ܕܙܡܪܐ، ܐܢ آلات ܝܗܘܐ ܦܝܫܐ ܡܚܝܐ ܒܝܗ، ܘܡܪܢ ܩܐ ܕܝܘܟ ܡܢܕܪܫ ܚܕܐ ܓܗܐ ܐܚܪܬܐ ܝܗܘܐ ܐܝܬ ܗܘܐ ܒܠܟܐ ܚܕ نوع من نخبة، ܝܢ ܓܪܓ ܚܕ ܡܢܕܝ ܗܘܐ ܣܘܕܢܐ، ܘܐܠܐ ܠܐ ܡܨܢ ܦܠܛܢ. ܠܐ ܝܠܗ ܗܢܐ، ܠܐ ܝܗܘܐ ܙܘܙܐ ܚܕ ܡܢܕܝ ܪܒܐ، ܪܒܐ، ܪܒܐ ܐܢܢܩܝܐ، ܩܕ ܚܕ ܐܘܡܢܐ ܦܠܛ ܙܡܪ. ܠܐ، ܩܐ ܕܝܗ ܒܘܫ ܐܢܢܩܝܬܐ ܝܗܘܐ. ܐܢܐ ܡܩܪܘܢ ܚܕ ܡܢܕܝ ܣܘܕܢܐ، ܐܢܫ̈ܐ ܡܚܒܝ ܠܝ، ܡܢ ܓܒ ܐܢܐ ܐܙܠܢ ܫܩܠܢ ܙܘܙ̈ܐ. ܝܥܢܝ، ܐܢܐ ܗܡܢܬ ܠܐ ܝܘܢ ܗܝܟ ܝܘܡܐ ܬܘܚܡܢܐ ܩܕ ܚܕ ܝܘܡܐ ܒܙܡܪܢ ܗܘܐ ܩܐ ܙܘܙ̈ܐ. ܐܢܐ ܟܐ ܦܠܚܢ ܗܘܐ ܘܟܐ ܙܡܪܢ ܗܘܐ، ܡܚܒܢ ܗܘܐ ܙܡܪܐ. ܐܡܐ ܩܐ ܡܪܬ ܚܝܘܠܐ ܗܘܝܬܐ. ܐܝܐ ܡܢܗܪܬܐ ܕܡܩܪܘܒܐ ܕܡܝܩܪܘܬܘܟ ܝܗܘܐ ܗܕܝܐ ܒܕܗܘ ܙܒܢܐ ܥܬܝܩܐ. ܗܐ، ܒܕܗܘ ܙܒܢܐ. ܐܕܝܘܡ ܝܘܡܐ. ܗܐ، ܐܚܟܝ ܐܚܪܢܐ ܕܘܢܝܐ ܫܚܠܘܦܐ ܝܠܗ ܩܕ ܐܢܐ ܐܙܠܢ ܗܕܝܐ ܥܒܕܢ ܚܕ album ܝܢ ܚܕ ܙܡܪܬܐ. ܐܢ ܐܢܐ ܚܕ ܙܡܪܬܐ ܩܐ ܕܝܝ ܘܡܢܕܪܫ ܡܪܢ ܕܘܢ ܓܘ كاميرا ܓܫܘܩܐ ܩܕ ܠܐ ܚܫܒܝ. ܐܢ ܐܢܐ ܚܕ ܙܡܪܬܐ ܬܡܘܡܐ ܝܠܗ 7، 8 ܐܠܦ̈ܐ ܕܘܠܪ̈ܐ، ܝܢ 4 ܐܠܦ̈ܐ ܕܘܠܪ̈ܐ. Okay، ܐܢܫ̈ܐ ܐܡܪܝ ܩܡ ܠܘܬ ܥܒܕܐ ܗܢܐ، ܩܡ ܠܘܬ ܥܒܕܐ ܬܝܦܐ ܚܕܬܐ، ܩܡ ܠܘܬ، ܕܘܙ ܚܕܟܐ ܐܢܐ ܡܘܟܣܠܝ ܚܕܟܐ ܗܘܐ ܠܗ. ܐܝܢܐ ܡܢܕܪܫ ܗܘܐ ܠܗ ܬܡܘܡܐ ܪܒܐ ܘܬ ܕܐܢܐ ܘܬ ܕܙܡܪ̈ܝܬܐ، ܩܕ ܒܥܝܬ ܚܕ ܫܘܠܐ ܪܒܐ ܫܦܝܪܐ ܥܒܕܬ، ܒܥܝܬ ܐܝܐ. ܐܚܢܢ ܒܥܕܢܐ ܒܠܟܐ ܕܫܚܝܢܐ ܝܘܚ ܗܘܐ ܪܒܐ ܓܘܗ، ܠܐ ܝܘܚ ܗܘܐ ܬܚܡܘܢܐ، ܦܠܚܢܐ ܝܘܚ ܗܘܐ، ܝܠ̈ܐ ܓܝܠܐ ܝܘܚ ܗܘܐ، ܟܐ ܙܡܪܢ ܗܘܐ ܚܡܫܘܫܒܐ، ܟܐ ܙܡܪܢ ܗܘܐ ܥܪܘܒܬܐ، ܟܐ ܙܡܪܢ ܗܘܐ ܚܕܒܫܒܐ، ܟܐ ܙܡܪܢ ܗܘܐ ܫܒܬܐ، ܝܥܢܝ ܪܒܐ ܝܢ ܗܘܐ ܥܒܘܕܐ. ܗܕܝܐ ܠܐ ܝܘܚ ܐܝܟ ܩܕܡܬܐ. ܦܠܛ ܠܗܘܢ ܚܕ ܕܪܝܐ ܙܡܪ̈ܐ ܚܕܬ̈ܐ، ܓܝܠܐ، ܩܠܐ ܒܘܫ ܫܦܝܪܐ، ܟܘܣܐ ܒܘܫ ܪܝܚܐ، ܒܘܫ ܣܘܕܢܐ. ܦܐ ܐܚܢܢ ܠܐ ܝܘܚ ܐܝܟ ܙܡܪ̈ܐ ܐܝܟ ܩܕܡܬܐ. ܦܐ ܩܕ ܐܙܠܢ ܐܢܐ ܡܢܕܪܫ ܥܒܕܢ ܗܘ album ܕܝܘܢ ܥܒܝܕܐ ܒܕܗܝ ܫܘܝܘܬܐ ܕܝܘܢ ܗܘܐ ܐܢܐ ܓܘ ܟܠܗ ܚܝܠܝ، ܙܘܙܢܐܝܬ ܘܚܝܠܐܝܬ، ܠܐ ܡܨܢ ܐܕܝܘܡ ܐܢܐ ܥܒܕܢ ܓܢܝ ܡܢܗ. ܐܝܬܠܝ ܗܘܝ ܩܕ ܡܘܢܗܪܝ ܠܕܐܢܝ. ܘܚܘܠܡܢܐ ܛܒܐ ܒܚܝܠܐ ܕܐܠܗܐ، ܘܚܝ̈ܐ ܝܪ̈ܝܟܐ ܩܐ ܡܝܩܪܘܬܘܟ. ܐܘܐ ܕܘܪܫܐ ܒܣܝܡܐ، ܐܘܐ ܣܘܕܐ ܒܣܝܡܐ، ܡܡܛܘܝܐ ܝܠܗ ܩܐ ܕܝܝ ܠܚܕ ܒܘܩܪܐ ܒܚܙܝܢ ܐܢܢܩܝܐ. ܗܕܝܐ ܐܡܢܢ ܡܝܩܪܐ ܐܘܓܝܢ ܒܝܬ ܣܡܘ، ܘܚܕ ܡܢܝܢܐ ܐܚܪܢܐ ܡܢ ܙܡܪ̈ܢ ܚܒܝܒ̈ܐ ܕܝܗܘܐ ܡܢ ܝܘܒܠܐ، ܡܢ ܓܝܠܐ ܕܡܝܩܪܘܬܘܟ ܐܡܪܚ، ܘܝܘܒܠܐ ܕܩܕܡ ܡܢܗ. ܗܘܝܐ ܝܬܘܢ ܒܙܡܪ̈ܝܬܘܟܘܢ ܐܢ ܩܐ ܚܘܒܐ، ܐܢ ܩܐ ܐܘܡܬܐ، ܚܕ ܣܗܡܐ ܡܢ ܪܓܫܢ، ܚܕ ܣܗܡܐ ܡܢ ܪܥܫܝܬܢ، ܐܡܪܢܗ ܒܠܫܢܐ ܥܪܒܝܐ، جزء من وجداننا الشخصي. ܦܪܝܫܐܝܬ ܐܚܢܢ، ܝܥܢܝ، ܕܝܘܚ ܕܐܘܐ ܓܝܠ، ܝܥܢܝ، ܡܢ ܫܒܥܝ̈ܐ ܡܘܕܝ ܝܘܚ ܕܫܡܥܚ ܠܗ ܗܠ ܐܕܝܘܡ ܝܘܡܐ. ܡܝܩܪܘܬܘܟ ܩܐ ܓܢܘܟ، ܒܪܓܫܬ ܓܘ ܡܙܠܬܘܟ ܐܡܢܝܬܐ، ܬܘܡܡܬ ܢܝܫܘܟ، ܡܘܡܛܝܬ ܐܓܪܬܘܟ، ܝܥܢܝ حققت ذاتك في رسالة الفن؟ 100% ܠܐ. ܡܢ ܣܒܒ ܗܝܟ ܠܐ ܦܪܩ ܗܘ، ܡܘܕܝ ܐܡܪܝ ܠܗ، ܡܙܠܬܐ، مسيرة، ܚܘܒܐ، ܐܡܝܢܘܬܐ، ܡܢ ܣܒܒ ܐܢܝ أهداف ܗܡܫܐ ܓܘ ܙܡܪܐ ܟܐ ܫܚܠܦܝ. ܡܢ ܫܚܠܦܬܐ ܕܥܕܢܘܟ ܘܡܢ ܫܚܠܦܬܐ ܕܕܘܪܐ ܘܡܢ ܫܚܠܦܬܐ ܕܐܝܐ. ܐܢ ܐܢܐ ܒܥܕܢܐ ܗܘܝܢ ܬܘܚܡܢܐ ܩܕ ܐܘܐ ܡܢܕܝ ܒܬ ܙܡܪܢ، ܐܬܝܐ ܝܢܐ ܩܘܡܝܬ̈ܐ ܐܚܪ̈ܢܐ ܘܓܘ ܚܝܘܬܢ، ܩܕ ܠܐ ܒܥܝܢ ܒܗܕܟܐ ܡܢܕܝ ܙܡܪܢ. So، ܓܘܘܒ ܝܠܗ ܠܐ. ܘܐܢܐ ܗܡܫܐ ܐܡܪܢ، ܐܢ ܙܡܪ̈ܝܬܐ ܒܘܫ ܫܦܝܪ̈ܐ ܗܡܫܐ ܠܐ ܝܢܐ ܦܝܫܐ ܙܡܝܪ̈ܐ. ܐܢܐ ܕܝܘܚ ܙܡܝܪ̈ܐ ܫܦܝܪ̈ܐ ܝܢܐ، ܐܝܢܐ ܟܐ ܚܫܒܢ ܐܢ ܒܘܫ ܫܦܝܪ̈ܐ ܗܠܐ ܠܐ ܝܘܚ ܙܡܝܪ̈ܐ. ܬܗܘܐ ܦܪܣܬ ܩܕ ܬܗܘܐ ܠܢ ܐܝܩܪܐ ܕܫܡܥܚ ܠܘܟ، 100%. ܝܥܢܝ ܐܘܐ، ܐܝܐ ܡܢܗܪܬܐ ܒܩܪܝܐ ܠܝ ܠܚܕ ܒܘܩܪܐ ܐܚܪܢܐ ܐܢ ܐܢܐ ܠܐ ܐܚܟܝ ܩܐ ܓܢܝ، ܐܢܐ ܗܡܘܢܐ ܩܐ ܙܡܪ̈ܐ ܐܚܪ̈ܢܐ، ܗܐ. ܡܝܩܪܘܬܘܟ ܡܘܬ ܠܘܟ ܐܡܪܚ ܬܪܡܝܬܐ مشاريع ܥܒܝܕܢ، ܗܐ، ܥܒܝܕܢ ܚܕܟܡܐ ܦܠܚܝ، ܐܝܬܠܘܟ ܥܕܢܬܐ ܕܒܐܬܝܐ، ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܗܐ، ܗܐ. ܡܚܘܒܐ ܕܡܢܗܪܬ ܒܘܬ ܕܝܗ ܝܢ ܐܚܟܝ ܐܝܐ ܕܐܡܝܪܐ؟ ܠܐ، ܐܚܟܝ ܝܥܢܝ ܗܙܪܢ ܦܠܚܢܢ ܚܕܟܡܐ ܙܡܪ̈ܝܬܐ ܩܕ ܚܕܟܡܐ ܡܢ، ܝܥܢܝ ܣܦܪܚ، ܝܥܢܝ ܒܚܝܠܐ ܕܐܠܗܐ، 100%، 100%. ܪܒܐ ܨܦܝܝ. ܢܝܚܐ ܒܢܝܚܐ ܡܛܝܚ ܠدقيقة ܐܚܪܝܐ ܕܐܗܐ ܬܦܩܬܐ ܕܝܠܗ ܪܒܐ ܒܣܝܡܬܐ. ܡܘ ܐܝܬܠܘܟ ܐܡܪܚ ܠܗ نصيحة ܝܢ ܚܕܟܡܐ ܡܚܫܚܝܬ̈ܐ ܡܘܬܪ̈ܢܐ مفيدة ܩܐ ܐܡܢ̈ܐ ܥܠܝܡ̈ܐ ܕܐܕܝܘܡ ܝܘܡܐ ܕܝܢܐ ܓܘ ܚܩܠܐ ܕܡܘܣܝܩܐ ܘܙܡܪܐ؟ ܗܐ، ܠܝܬ ܡܓܕ ܐܗܐ ܐܬܝܬܝ ܩܐ ܠܐܟܐ، ܩܕ ܡܢܕܪܫ ܠܐ ܝܘܢ ܗܘܐ ܗܘܕܪܐ ܓܢܝ ܕܐܬܢ ܗܘܐ ܠܐܪܒܝܠ، ܐܝܢܐ ܗܘܐ ܠܗ ܦܪܣܬ ܘܐܬܐ ܠܝ ܘܪܒܐ ܦܪܣܬ ܛܒܬܐ ܘܡܚܕܝܢܬܐ ܐܘܦ ܩܐ ܕܝܝ. ܒܣܝܡܐ ܪܒܐ، ܝܥܢܝ ܗܪ ܠܐܪܒܝܠ ܐܬܝܬܐ. ܠܝܬ ܡܓܕ ܬܦܩ ܠܝ ܒܘܬ ܚܕܟܡܐ ܝܠ̈ܐ ܥܠܝܡ̈ܐ، ܪܒܐ، ܪܒܐ، ܐܡܪܚ ܗܕܟܐ، ܪܒܐ ܥܙܝܙ̈ܐ ܘܪܒܐ ܗܘܢܢ̈ܐ ܘܙܡܪ̈ܐ، ܩܠܐ ܒܣܝܡܐ، ܒܝܕܥܝܐ ܒܟܬܒܐ ܚܒܪ̈ܢܐ، ܡܠܚܘܡܐ ܩܝܢܬ̈ܐ، ܒܝܕ ܡܨܝܬܐ ܕܐܡܪܚ ܦܬܘܚܦܬܐ ܕܐܢܝ ܐܝܬܠܗܘܢ، ܐܝܢܐ ܠܝܬ ܡܓܕ ܐܢܐ ܕܘܢ، ܝܥܢܝ، ܥܘܓܒܐ ܒܝܗ، ܠܝܬ ܡܓܕ ܗܐ. ܘܐܢܐ ܗܡܘܢܐ ܝܘܢ، ܗܡܘܢܐ ܝܘܢ، ܗܡܘܢܐ ܝܘܢ ܩܕ ܡܢ ܠܐܟܐ ܒܬ ܦܠܛܝ ܙܡܪ̈ܝܬܐ ܘܒܬ ܐܙܠܝ ܩܐ ܐܬܪ̈ܘܬܐ ܕܓܠܘܬܐ، ܐܢ ܝܠܗ ܐܘܣܬܪܠܝܐ، ܐܢ ܝܠܗ ܐܡܪܝܟܐ، ܐܢ ܝܠܗ ܟܢܕܐ. ܗܕܐ ܒܬ ܗܘܝܐ ܠܐܟܐ. ܡܢ ܣܒܒ ܚܕ ܕܪܝܐ ܪܒܐ ܙܡܪ̈ܐ ܚܙܐ ܠܝ، ܐܝܟ ܕܐܡܪܝ ܩܐ ܕܝܘܟ، ܡܢ ܐܝܬܠܗܘܢ ܡܨܝܬ̈ܐ ܪܒܐ، ܪܒܐ، ܪܒܐ ܨܦܝܝ. ܪܒܐ ܚܝܠܢ̈ܐ. ܐܟܠܝ ܚܡ ܒܙܘܕܐ ܒܡܘܕܝ. ܗܐ، ܗܐ، ܗܘ ܡܢܕܝ ܕܐܢܐ، نصيحة ܩܕ ܐܢܐ ܒܥܝܢ ܐܡܪܢ ܩܐ ܚܕܟܡܐ ܡܢܝܗܝ ܝܠܗ ܠܝܬ ܡܓܕ، ܐܝܓܗ ܕܚܕ ܙܡܪܐ، ܐܢܐ ܒܬ ܚܫܒܬܝ ܗܐ، ܐܦܢ ܠܐ ܝܠܗ ܚܕ، ܐܝܟ ܕܐܡܪܚ، ܚܕ ܫܪܛܐ، ܐܝܢܐ ܒܚܫܒܬܝ ܩܕ ܟܠ ܙܡܪܐ ܚܕ ܐܠܐ ܓܪܓ ܝܠܦ ܡܚܝ، ܩܡܘܕܝ ܐܝܐ ܒܬ ܗܝܪܐ ܠܗ ܩܕ ܒܘܫ ܡܢܗ ܡܪܘܚ ܠܗܘܢ. ܚܕ ܥܕܢܐ ܩܕ ܒܥܝܐ ܝܠܗ ܙܡܪ، ܠܫܢܐ ܐܢܢܩܝܐ ܝܠܗ ܪܒܐ. ܩܕ ܠܫܢܐ ܗܘܐ ܨܦܝܝ ܒܝܗ، ܝܠܦ ܠܗ ܠܫܢܐ ܕܝܡܐ. ܐܚܢܢ ܗܘܝܬܠܢ ܝܠ̈ܐ ܕܝܢܐ ܒܪܝܐ ܟܣܠܢ ܓܘ ܐܬܪܐ ܕܐܡܪܝܟܐ ܘܐܬܪ̈ܘܬܐ ܕܓܠܘܬܐ. ܘܐܝܢܐ مثلا ܒܟܬܒܐ ܒܠܫܢܐ ܕܐܢܓܠܝܣ ܚܒܪ̈ܢܐ، ܚܕ ܚܕ ܓܗܐ ܪܬܡܬܐ ܕܚܒܪܐ ܠܐ ܝܠܗ ܗܘܝܐ ܨܦܝܝ. ܝܢ مثلا ܠܐ ܝܠܗ ܪܒܐ ܒܠܕ ܒܘܬ ܠܫܢܐ، ܗܘܐ ܠܗ ܓܘ studio ܒܪܬܡܐ ܚܒܪܐ ܠܐ ܐܝܟ ܕܦܐܫ ܪܬܝܡܐ، ܝܥܢܝ ܕܐܟܝ ܝܠܗ ܚܒܪܐ. ܐܢܐ ܡܢܕܝܢ̈ܐ ܚܕܟܡܐ ܗܢܐ ܝܢܐ، ܚܕܟܡܐ ܗܠܒܬ ܒܘܫ ܨܦܝܝ ܝܠܗ ܐܢ ܓܫܩܝ ܥܠܗ، ܝܢ ܐܚܟܝ ܐܝܟ ܕܝܘܢ ܒܐܡܪܐ ܩܐ ܕܝܘܟ ܚܕܐ ܓܗܐ ܐܚܪܬܐ، ܝܠܦܬܐ ܕܡܘܣܝܩܐ، ܘܡܪܘܚܝ ܠܗ ܗܢܐ ܕܙܡܪܐ ܕܝܗ، ܘܝܠܦܬܐ ܕܠܫܢܐ ܨܦܝܝ، ܡܘܕܝ ܡܚܒܝ، ܡܘܕܝ ܙܡܪܐ ܡܚܘܒܐ ܝܢܐ، ܓܪܒܝ ܙܡܪܝ ܓܘ ܕܗܘ ܡܢܕܝ ܕܝܢܐ ܐܢܝ ܡܚܘܒܐ، ܓܘ ܕܗܘ style. ܡܢ ܣܒܒ ܐܢ ܙܡܪܘܟ ܚܕ ܡܢܕܝ ܩܐ ܐܢܫ̈ܐ، ܠܐ ܩܐ ܓܢܘܟ، ܠܐ ܝܘܢ ܒܚܫܒܐ ܡܪܕܘܝܐ ܝܘܬ ܩܐ ܓܢܘܟ، ܒܠܟܐ ܩܐ ܐܢܫ̈ܐ ܕܠܐ ܡܪܕܬ. ܡܢ ܣܒܒ ܠܐ ܡܢ ܠܒܘܟ ܙܡܪܬ ܠܗ. ܗܕܟ ܝܠܗ. ܗܐ. ܪܒܐ ܨܦܝܝ. ܐܡܢܢ ܚܒܝܒܐ ܐܘܓܢ ܒܝܬ ܣܡܘ، ܡܡܠܠܐ ܐܚܪܝܐ ܒܗܘܐ ܐܚܟܝ ܒܠܫܢܐ ܘܣܦܘ̈ܬܐ ܕܡܝܩܪܘܬܘܟ، ܝܢ ܡܢܗ ܨܘܒܥܬܐ ܘܝܬܪ̈ܐ ܕܓܝܬܪ؟ ܒܥܝܬ ܚܕܐ ܙܡܪܬܐ ܒܬ ܙܡܪܢܗ ܩܐ ܕܝܘܟܘܢ، ܐܝ ܡܚܒܢܗ ܐܝ ܙܡܪܬܐ. ܐܘܟܝ. ܟܠ ܝܘܡܐ ܛܒܪ ܘܓܢܐ، ܐܢ ܗܘܢ ܡܢ ܠܐܚܪܘܟ ܢܡ. ܡܡܘܝܐ ܩܬܟ ܚܠܝܬܝ ܓܘ ܚܝܝ ܠܐ ܝܠܗ ܚܘܫܒܢܐ. ܢܘܪܐ ܕܠܒܝ ܠܐ ܠܫܢܐ، ܗܠ ܛܡܛܚ ܠܘܕܠܐ، ܗܘܚ ܚܕ ܦܓܪܐ ܘܚܕ ܓܢܐ. ܛܠܐ ܟܢܬܟ ܥܠ ܪܘܫܢܝ، ܒܫܠܝܘܬܐ ܓܘ ܕܪ̈ܥܢܢܝ، ܡܠܐ ܨܕܪܝ ܡܢ ܢܦܣܟ. ܡܬܒ ܐܝܕܟ ܓܘ ܐܝܕܝ، ܣܦܬܟ ܥܠ ܣܦܬܝ، ܚܝ̈ܐ ܕܒܝܢܟ ܒܝܢܝ، ܢܦܣܟ ܥܡ ܢܦܣܝ. ܐܢ ܫܡܫܐ ܛܡܐ ܨܪܐ ܥܠܢ ܓܢܐ، ܐܢ ܕܘܢܝܐ ܚܬܡܐ ܙܒܢܐ ܦܪܩܐ ܥܕܢܐ، ܥܡ ܪܘܚܝ ܦܐܫ ܚܘܒܐ ܒܚܝܐ، ܢܘܪܐ ܝܠܗ ܟܡܐ، ܢܘܪܐ ܡܬܘܡܝܐ. ܡܬܒ ܐܝܕܟ ܓܘ ܐܝܕܝ، ܣܦܬܟ ܥܠ ܣܦܬܝ، ܚܝ̈ܐ ܕܒܝܢܟ ܒܝܢܝ، ܢܦܣܟ ܥܡ ܢܦܣܝ. ܡܬܒ ܐܝܕܟ ܓܘ ܐܝܕܝ، ܣܦܬܟ ܥܠ ܣܦܬܝ، ܚܝ̈ܐ ܕܒܝܢܟ ܒܝܢܝ، ܢܦܣܟ ܥܡ ܢܦܣܝ. ܚܝܬ، ܒܣܡܐ ܓܢܘܟ، ܒܣܡܐ ܓܢܘܟ ܐܡܢܢ ܚܒܝܒܐ، ܚܒܪ̈ܢܐ ܒܣܝܡ̈ܐ، ܩܝܢܬܐ ܒܣܝܡܐ، ܩܠܐ ܒܣܝܡܐ. ܒܥܝܢ ܐܡܪܢ ܚܕ ܡܢܕܝ ܠܐܟܐ. ܗܐ. ܩܐ ܚܙܝܢ̈ܢ ܚܒܝܒ̈ܐ. ܠܐ ܩܐ ܚܙܝܢ̈ܐ، ܒܝܠܝ ܘܒܝܠܘܟ، ܝܥܢܝ ܩܐ ܐܢܫ̈ܐ. ܠܐ، ܠܐ، ܩܐ ܚܙܝܢ̈ܢ ܚܒܝܒ̈ܐ. ܐܘܐ ܚܘܪܙܐ ܕܝܝ ܠܐ ܝܠܗ ܐܡܢܝܐ. برنامج ܕܝܝ ܠܐ ܝܠܗ فني، ܝܠܗ ܓܘܢܝܐ. ممكن ܩܒܠܢ ܓܘܗ ܘܙܝܪܐ، ممكن ܪܫܐ ܕܚܕ ܫܘܬܐܣܐ، ܣܦܪܐ. ܐܚܟܝ ܐܝܓܗ ܕܗܘܐ ܚܕ ܐܡܢܐ ܒܐܘܐ ܫܘܝܐ ܕܡܝܩܪܘܬܘܟ، ܗܕܝܪܐ ܒܚܕܐ ܕܘܟܬܐ ܩܘܪܒܐ ܡܢܢ، ܚܙܝܢ ܪܒܐ ܐܢܢܩܝܬܐ ܝܠܗ ܕܫܩܠܢ ܚܕ ܩܛܥܬܐ ܘܦܘܣܩܢܐ ܕܡܝܢܐ ܗܘܐ ܐܪܚܐ ܡܝܩܪܐ. ܩܐ ܒܘܬ ܗܕܟܐ ܐܡܢܐ ܒܣܝܡܐ ܕܡܩܪܘܒ ܠܘܟ ܩܐ ܕܝܢ. ܗܪ ܗܕܟ ܐܝܟ ܐܡܢ̈ܐ ܡܝܩܪ̈ܐ ܕܩܕܡ ܡܝܩܪܘܬܘܟ ܕܗܘܝܐ ܝܢܐ ܐܪܚܝ ܠܐܟܐ. ܐܝܢܐ بالأساس ܚܘܪܙܝ ܠܐ ܝܠܗ ܐܡܢܝܐ، ܠܐ ܝܠܗ فني. ܐܚܟܝ ܩܐ ܒܘܬ ܗܕܟܐ ܡܚܘܒܐ ܚܕ ܚܕ ܓܗܐ. ܪܒܝ، ܐܢ ܠܐ ܝܠܗ ܐܡܢܝܐ، ܐܢ ܠܐ ܝܠܗ ܐܡܢܝܐ ܗܕܟܐ ܣܘܕܢܬܐ ܡܩܪܘܒܐ ܕܐܗܐ ܚܘܪܙܐ. ܒܣܝܡܐ ܥܙܝܙܐ، ܐܝܩܪܐ ܝܠܗ ܩܐ ܕܝܝ. ܐܠܗܐ ܒܝܗܒܠ ܠܘܟ ܚܝܠܐ ܘܚܘܠܡܢܐ ܩܕ ܡܟܡܠܬ ܠܗ. ܗܪ ܗܕܟ ܚܝܠܐ ܘܚܘܠܡܢܐ ܘܨܚܝܘܬܐ ܩܐ ܡܝܩܪܘܬܘܟ ܘܚܝܐ ܝܪܝܟܐ ܩܕ ܡܩܪܘܒܐ ܒܙܘܕܐ ܡܢ ܒܪܘܝܘܬܐ، ܡܢ إبداع. ܡܚܘܒܐ ܕܚܬܡܬ ܚܕ ܡܢܕܝ ܩܕܡ ܕܐܡܪܚ ܩܐ ܚܙܝܢ̈ܢ ܦܘܫܘܢ ܒܫܝܢܐ؟ ܠܐ، ܡܓܕ ܒܥܝܢ ܕܪܢ ܫܠܡܐ ܠܒܢܝ̈ ܡܠܬܝ ܠܐܟܐ، ܐܝܟܐ ܕܝܢܐ ܒܚܝܐ ܘܐܢܝ ܕܝܢܐ ܒܚܙܝܐ ܐܗܐ ܚܘܪܙܐ. ܕܝܠܢܐܝܬ ܒܚܝܢ̈ܐ ܕܐܬܪܐ، ܡܢ ܣܒܒ ܐܬܝܐ ܝܗܘܐ ܪܒܐ ܥܠܝܡ̈ܐ ܡܢ ܘܕܪ ܕܐܪܒܝܠ، ܡܢ ܢܘܗܕܪܐ ܘܡܢ ܟܪܟܘܟ، ܡܢ ܡܕܝܢܬ̈ܐ ܐܚܪ̈ܢܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܐܬܝܐ ܝܬܘܢ ܘܪܒܐ ܐܢܐ ܚܕ ܡܣܡܝ ܓܢܝ ܪܒܐ ܚܕܝ ܠܝ ܘܪܒܐ ܚܡܠ ܠܝ ܘܪܒܐ ܦܨܚ ܠܝ ܩܕ ܗܘܐ ܠܝ ܒܘܫ ܩܘܪܒܐ ܥܡܘܟܘܢ. ܘܒܗܝܒܝ ܝܘܢ ܗܘ ܡܢܕܝ ܒܘܫ ܣܘܕܢܐ ܝܠܗ ܐܝܓܗ ܕܐܬܢ ܚܕ ܓܗܐ ܐܚܪܬܐ ܘܒܚܝܠܐ ܕܐܠܗܐ ܗܘܢ ܦܘܪܩܘ ܐܢܐ ܙܡܪ̈ܝܬܝ ܘܗܘܢ ܗܕܝܪܐ، ܗܘܢ ܗܙܪ ܒܓܢܝ، ܝܥܢܝ ܐܡܪܚ ܚܝܐ ܒܪܢܝܐ ܘܒܚܝܠܐ ܘܒܚܘܠܡܢܐ ܘܒܟܠ ܡܢܕܝ. ܣܦܪܚ ܒܚܝܠܐ ܕܐܠܗܐ ܘܒܪܝܢܬܐ ܝܠܗ ܘܡܨܝܢܬܐ ܝܠܗ ܐܢ ܗܘܝ ܗܕܝܪ̈ܐ ܐܢ ܙܡܪ̈ܝܬܐ ܕܦܩܕܬ ܠܐܟܐ ܚܕ ܓܗܐ ܐܚܪܬܐ، ܡܩܪܘܒܬ ܠܗܘܢ ܘܡܢܗܪܬ ܒܘܬ ܕܝܗ. ܗܘܝܬ ܪܒܐ ܒܣܝܡܐ. ܒܣܝܡܐ ܪܒܐ. ܐܝܩܪܐ ܩܐܠܢ ܝܗܘܐ ܐܡܢܢ ܚܒܝܒܐ. ܒܣܝܡܐ ܚܕ ܓܗܐ ܐܚܪܬܐ ܩܐ ܝܗܒܠܬܐ ܕܐܗܐ ܦܪܣܬ ܪܒܝ. ܚܙܝܢ̈ܢ ܡܝܩܪ̈ܐ، ܣܒܪܢ ܝܠܗ ܕܡܨܘܐ ܠܢ ܚܝܠܘܟܘܢ ܒܐܗܐ ܚܠܩܬܐ ܦܪܝܫܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܕܝܗܘܐ ܥܡ ܐܡܢܢ ܚܒܝܒܐ ܘܒܪܘܝܐ ܐܘܓܢ ܒܝܬ ܣܡܘ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.